ལ་ཇུ་ལེ། རིས་ལ་དྭགས་བརྒྱུད་དེ་ད་རི་ཡ་ལི་ཊི་དངོས་པོ་གཟིགས་མོ་པ་ལྷན་རྒྱས་ཚང་མ་ལ་དེ་ནས་དེ་རིང་གི་ཨིན་ཊར་བིའུ་ཁོང་ང་ཞའི་བཞུགས་ཏེ་ཡོད་ཀ་རིག་འཛིན་དཔལ་འབར་ལེ། དེ་ནས་ཁོང་ལ་དྭགས་སི་སྲིད་དི་ནང་ང་དབུ་སྐྱོང་རྩ་ཅན་ཅིག་བཞུགས་ས་མཛད་དེ་ནོག། མ་ཚད་དེ་ནས་རང་སྐྱོང་ཚོགས་པའི་ནང་ཁོ་དེ་ནས་དེད་དཔོན་ནི་ཚུལ་ལ་དེ་ནས་ལོ་20་ཙམ་ཅིག་ཕྱག་ལས་མཛད་དེ་ནོག། ཚང་མའི་སང་གོ་མ་དེ་ནས་ཀ་ལེ་དེ་རིང་སྒྲིག་རིམ་ན་སྐྱོད་ཅེས་ལ་ང་ཞའི་དགའ་བསུ་ཞུ་ཇུ་ལེ། བོད་ཅེས་པ་ཐུགས་རྗེ་ཆེ་དེ་ས་ལེ། ཀ་ལེ་དེ་ནས་ཚང་མའི་སང་གོ་མ་དྲི་བ་བོ་དེ་ནས་ཀ་ལེ་རང་ངི་པོ་ལི་ཊི་ཀལ་ཇར་ནི་བོ་ལ་ལེ་སྲིད་དི་ནང་ཀ་ཟུག་ཤིག་ཡ་སྐྱོད་པིན། དེ་ནས་ཆུང་དུས་ནས་སྲིད་དི་ནང་ཨིན་ཊ་རེསྚ་པོ་ཀ་ཟུག་ཤིག་ཡ་ཡོངས་ཏེ་སྐོར་ལ་ཙ་པིག་ཞིག་ཞུ་ན་མི་མང་སྒོ་ན་ལེ། ཀ་ས་ཇུ་ལེ། ང་ལྔ་པ་ཚུགས་པ་ལ་དྭགས་ཁོ་རང་གོ་མེནྚ་སྐུལ་ཡ་སིལ་པིན་ལེ། དེ་ན་དྲུག་པ་ན་ཕར་ལ་ལྡི་ལི་ཡ་VKV ཟེར་ཁན་ནི་སྐུལ་ཡོད་དེ་རུ་སིལ་པིན་ལེ། དེ་ནས་ང་གྲེ་ཇུ་ཨེ་ཤན་བོ་ལྡི་ལི་ཡུ་ནི་ཝར་སི་ཊི་ན་ཅོས་པིན་ལེ། དེ་ནས་ཅི་ཡ་ཟེར་ན་ལྡི་ལི་ཡ་ཡོན་ཏན་ཐོབ་ཅེས་པེ་ཀ་སི་ཊེ་ཊི་ནང་ང་སི་རི་ན་གར་ཇམ་མུ་ང་ཏང་རྒྱལ་ཁག་ཚང་མའི་གནས་ལུགས་གནས་སྟངས་ཚང་མ་མཐོང་སྟེ། ཙམ་ཞིག་ལ་དྭགས་པ་གུན་ལ་ཡ་པེ་ཅོས་ནང་མེད་ཅོས་དེའོ་མཐོང་སྟེ། ལ་དྭགས་སི་ནང་གོ་མ་ན་སྐུལ་མེད་འགྲུལ་འདུག་པིན། ལ་དྭགས་པོ་ཁ་ཆུ་ལེ་ཀ་ན་པེས་ཟེར་ཁན་ཅིག་ལེ། དེ་དེ་གུན་མཐོང་སྟེ་དེ་སྤོབས་པ་ནང་བཞིན་ཡོན་ཏན་ཐོབ་པ་ནང་ཡོངས་སེ་དེ་ན་སི་ཊྲ་གལ་ཅིག་ན་ལུས་ལེ། ཀ་བེ་ན་ང་ཨི་རུ་པོ་ལི་ཊི་ཀལ་རེ་ལི་ཆ་རུག་པིན། དེ་ན་ང་ཨེ་ཛ་ཨེ་སི་ཊུ་ཌེནྚ་པར་ཊི་སི་པེ་ཊ་ཅོས་པིན་ལེ། དེ་ནས་ཀུ་ལེ་ཀུ་ལེ་ཡ་80སི་གུན་ནི་ནང་ཤེ་ཌུལ་ཊྲའིབ་ཨེ་ཇི་ཊེ་ཤན་འགྲུལ་འདུག་པིན་ལེ། དེ་གུན་ནི་ནང་པར་ཊི་སི་པེ་ཊ་ཅོས་པིན་ལེ། དེ་ནས་དེ་སྟིང་ན་ང་ཡུཐ་ཀོང་གྲེས་སི་ཇོ་ཨིན་ཅོས་པིན་ལེ། དེ་ཡུཐ་ཀོང་གྲེས་སི་ནང་ང་པྲེ་སི་ཌེནྚ་འདུག་པིན་ལེ། དེ་ནས་དེ་སྟིང་ན་ང་ཏང་ཨེ་UT ཕི་ཨེ་ཇི་ཊེ་ཤན་མ་ཧྲན་ཏེ་འགྲུལ། དེ་ནས་89ནི་ནང་ང་ཏང་ཨེ་ཇི་ཊེ་ཤན་བོ་མ་ཧྲན་ཏེ་འགྲུལ་ཟ་ན། དེ་ནས་ང་LBA ན་ཡོད་པིན་ལེ། LBA ན་ཇེ་ནེ་རལ་སེ་ཀྲེ་ཊ་རི་ཡོད་པིན། དེ་ནས་དེ་སྟིང་ན་ཚང་མ་ཐུགས་རྒྱུས་ཡིན་ནོག། ང་ཏང་རང་སྐྱོང་ཚོགས་པ་ཐུབ། UT ཕི་ཡ་ཕི་རལ་ཡོང་ནན་སྟིང་ན་UT ཐོབ་ཅེ་ནོག་ཟེར་པ། དེ་ནས་དེ་ན་ཁག་ཐུ་ཅེས་འགོ་འཛུགས་ཅོས་པ་ན་ཕར་ལ་ལོ་20་ཀའུན་སིལ་ལི་ནང་ང་ཀའུན་སི་ལར་རི་ཚུལ་ལ་ཨེག་ཛི་ཀིའུ་ཊིབ་ཀའུན་སི་ལར་རི་ཚུལ་ལ་ཡང་ཚེང་མ་གཉིས་ཅིཕ་ཨེག་ཛི་ཀིའུ་ཊིབ་ཀའུན་སི་ལར་རི་ཚུལ་ལ་ལས་ཅོ་ཅེས་སི་སྐབས་ཐོབ་པ་ལེ། ཁྱོད་ཀ་ལེ། ཐུགས་རྗེ་ཆེ། ཀ་ལེ་རང་དེ་ནས་དག་ས་ཞུ་བ་ཙོགས་ལ་ཀ་ལེ་དེ་ནས་ཀོང་གྲེས་ནང་ཁོ་ང་ཏང་ཡུཐ་ཀོང་གྲེས་ཇོ་ཨིན་ཅོ་མཛད་དེ་ན་ལ་མ་ཚད་དེ་ནས་ཀོང་གྲེས་ནང་མ་ཊོལ་ལི་ཌར་ཞིག་བཞུགས་ས་མཛད་དེ་པིན། ཀ་ལེ་རེ་ཛིག་ནེ་ཤན་ནི་ཀ་མི་མང་པོ་ཡ་ཨི་ཟུག་ཤང་སོང་བ་ལ་ལེ། ཀ་ལེ་ཀོང་གྲེས་པོ་ཅི་ཡ་ཕངས་ཏེ་ནོག་ཞུ་ཁན་བོ་ཀ་ལེ་ཁོག་ཤི་མོ་ལེ་ནི་ཅི་རི་ སིལ་ཟ་ན་ཕར་ལ་ལ་དྭགས་པོ་ཁ་ཆུ་ལེ་ཀ་ན་བུད་ཅེས་པོ་ཨི་ཟུག་ཧྲན་ཏེ་འདོད་པེག་ནང་ཉི་ལམ་ཅིག་ཡོད་པིན་ལེ། དེ་བི་མ་ཧྲན་ཏེ་སི་ཊྲ་གལ་ལང་ཅོས་པིན། ང་ཡ་རྒྱུས་ཡིན་ནོག། ད་ཙམ་ཞིག་སི་ཊྲ་གལ་ཚོགས་ང་ཏང་ལི་ཌར་གུན་ནི་ཡོག་ག་ར་ལེ། དེ་ནས་ཧུན་མེད་ཅིག་ག་ཨི་UT ཐོབ་པ་ནང་ཨི་ཙམ་ཧྲན་ཏེ་ཐད་པོ་ཡིག་སོང་ལེ། ད་མ་ནི་འགྲིག་བསམ་ཁན་ནི་ཅིག་གི་གྱོང་ཙེ་མེད་ན་ལེ། ཅི་ཟེར་ན་ལོ་40་ཐལ་ལི་ན་སི་ཊྲ་གལ་ཅོས་པིན་ལེ། དེ་ནས་ད་ང་ལོ་60་ནོན་པ་སང་མདང་དེ་རིང་ང་ཕྲུ་གུ་ཡོན་ཏན་སིལ་ཁན་ཁྱོག་ཐོང་ན་ཆུང་ཨི་ཟུག་རྒྱལ་ལ་ཡོན་ཏན་ཐོབ་ཁན་ནང་ཡུལ་ལ་ཞབས་ཏོག་ཞུ་ཉན་ཅེས་ཅན་འདུག་ག་ལེ། སོང་པ་སང་ང་ཞ་ལོ་60་སོང་ཁན་གུན་ནི་སང་བདེན་པའི་ཐོག་ན་མ་ནི་ཅི་ས་ན་རུ་དུ་ན་ཤུགས་ཤ་ནང་རྒྱལ་ལ་ཅོ་ཐུབ་ཅེས་འདུག་ག་ལེ། སོང་པ་སང་ཐ་དེ་ཨིད་ཚིམས་སེ་ཨི་ལེག་ཊོ་རལ་པོ་ལི་ཊིགས་ན་རི་ཛའིན་ཅོས་པིན་ན་ལེ། ཅི་ཟེར་ན་མ་ནི་ལོ་མང་པོ་ཡིན་ན་ང་ཏང་སེ་མ་ནི་ཕུལ་ཊའིམ་ཨོལ་མོསྚ་སོགས་ཏང་པ་སང་ང་ལ་ངལ་ཚ་ལེ། སོང་པ་སང་རང་ངི་ཐོག་ནང་ད་ཙ་པིག་ཊའིམ་ཅིག་དགོས་ཤེས་མེད་ན་ལེ། རང་ངི་ཐོག་ག་ཊའིམ་ཅིག་ཐོབ་ཅེས་སེ་ཕི་ཡ་ང་དེ་བོ་ཐད་པོ་ཡོང་སེ་དེ་ཟུག་ཞིག་ག་བུད་པིན་ན་ལེ། ཨོ་མ་ཐད་པོ་རག་དེ་རིང་ལེ་UT་ཐོབ་སྟེ། སྐྱོད་ཀ་ལེ། ཀ་ལེ་དེ་ནས་དག་ས་ལ་དྭགས་ལ་UT་ཐོབ་སྟེ་ནོག་ལེ། དེ་ནས་ང་ཏང་ཕན་ཌ་སི་ཐོག་ནས་དེ་ནས་ང་ཏང་ཞུ་ཅེས་ལ་ང་ཏང་ལོ་གཅིག་ན་དེ་ནས་6000་ཀ་རོར་རེ་ཨེ་པྲོག་སི་མེ་ཊ་ལི་ང་ཏང་ཕན་ཌ་ཞིག་ལ་དྭགས་ལ་ཐོབ་པ་ནོག། ཀ་ལེ་ཀོག་ཞིག་གཟིགས་འདུག་ལེ། ཨི་UT་ཐོབ་སེ་སྟིང་ནས་སི་ཅུ་ཨེ་ཤན་བོ་ཀ་ཟུག་ཤིག་ང་ཏང་འགྱུར་བ་ཡོངས་ཏེ་ནོག། དེ་ནས་ཡང་ང་ཏང་ཙམ་ཅིག་ང་ཏང་ཌེ་ཝེ་ལོབ་མེནྚ་དག་ས་ང་ཏང་སྟེ་ཡ་མཛད་ད་ནོག་གི་ང་ཏང་ཨི་ཟ་ཅིག་ཌེ་ཝེ་ལོབ་མེནྚ་དེ་ཌེ་ཝེ་ལོབ་མེནྚ་བོ་དེ་ཐོག་སེ་ཀ་ནང་བཞིན་དེ་ནས་ང་ཏང་གྲའུན་ཌི་ཀ་བབས་ཏེ་ནོག་ག། ཀ་ལེ་ཀོག་ཞིག་མོལ་ལེན་ལེ། UT་ཐོབ་ཅེས་པོ་ད་ལ་དྭགས་སི་རྒྱལ་རབས་སི་ན་སེ་རིག་ནང་ཉམ་པོ་བྲི་ཅེས་སི་སྤེ་ར་ཞིག་ཡིན་ནོག་ལེ། ཀའོ་ང་ཏི་འགྲོ་དོན་ཡིན་ཀྱག། འགྲོ་དོན་ནང་UT་with legislature ཡོད་པིན་ན་ལེ། དེ་ང་རང་སྤང་པོ་ཡིན་ཏན་ཏན་ཡིན་ན་ལེ། ཨོར་དེ་བོ་སྤ་སྤེ་བོར་ཁན་གོ་མ་ང་ཏང་པི་རྣམ་རྒྱལ་སྐུ་མདུན་ཡིན་ན་ལེ། དེ་ནས་དེ་ན་UT་with legislature འགྲུབ་ཡོད་པིན་ལེ། ད་UT་with legislature མ་ཐོབ། ཤায়দ་UT་with legislature ཐོབ་པིན་ནང་ང་ཏང་ཨི་སེབ་གཱརྜ་ཅིག་མེད་པིན་ན་དེའང་འགྲིག་ག་མེད་ཚུག་ག་ལེ། ཅི་ཟེར་ན་UT་སྤེ་ར་མ་ཏང་ཧུན་མེད་ཅེ་ཐོབ་ཐོབ་སང་ད་རྒྱུ་ཆ་རུ་ག་ལེ། དེ་མ་ནི་ཊོག་སོང་སྟེ་སྤེ་ར་ཏང་སེ་ཅི་རྒྱལ་ལ་རག་ཅི་ཐུ་རག་བསམ་ཆོག་ག་ལེ། ཐོབ་སྟེ་སྟིང་ན་རང་བཞིན་ནི་སྤེ་ར་ནོག་ཁ་ཏང་གཙོ་གཞུང་ངི་ཡོག་ག་འོག་སེ་ནོག། ད་བར་མི་མེད་ཁན་ཙོགས་སོང་སྟེ་ནོག། རྒྱལ་ཁ་ག་ཡོག་ག་མེད་དེ་ནོག། ང་ཏང་ངི་ཁ་ཏང་ཟིང་ང་ཁ་བཏབ་སེ་ནོག་ལེ་ཆུ་ཁྱོང་ང་ལ། སོང་པ་སང་ཉེ་རང་ཞུས་ཀ་ནང་བཞིན་པེ་ནེ་མ་མང་པོ་ཡོངས་ཏེ་ནོག་ལེ། དེ་ན་ཡོང་ཅེས་སི་ཁ་ཏང་ངི་ཁྱད་པོ་ད་ཧིལ་ཀའུན་སིལ་གུན་ལ་ཀ་བ་ང་ཞ་ཟ་ན་ཀ་རོར་40་50་མ་ནེ་མེད་པིན་ལེ་ཀེ་པེགས་བ་ཇེཊ། དེ་རིང་ཀ་རོར་300་ཙམ་མ་300་ཐལ་ལག་ཙམ་མ་སོང་སྟེ་ནོག་ཀའུན་སིལ་རེ་རེ་ཡ་ལེ། དེ་ནས་UT་ཐོག་གི་ཀ་6000་པོ་ད་ཉེ་རང་ང་མོལ་ལ་ཟ། སོང་པ་སང་དེ་པེ་ནེ་སྐྱག་ཅེས་སི་འཆར་གཞི་ནང་བི་ཞན་ནང་པྲོ་ཇེཀ་དགོས་ས་ནོག་ག་ལེ། པེ་ནེ་ལུང་སྤེ་ནང་སྐྱག་ཉན་ན་མེད་ནོག་ལེ། དེ་བོ་དག་ས་མཐོང་ང་མི་རུག་མེད་དེ་ནོག། སོང་པ་སང་པེ་ནེ་སྐྱག་ཐུབ་པ་མི་རུག་ཟེར་ཁན་བོ་ང་ཏང་ས་ན་ནོག། སོང་པ་སང་དག་ས་ཨི་པེ་ནེ་ཐོབ་ཁན་བོ་སྐྱག་ཅེས་སི་ནང་ང་གྲཱས་རུཊ་ལེ་ཝེལ་ནང་ཀའུན་སིལ་གུན་ནི་དེ་ཙམ་ཁག་ཨ་བ་ན་མེད་དེ་ནོག། ཅི་ཟེར་ན་ཕི་ལོག་ན་ཡོང་ཁན་ཚང་མ་སེ་ཀྲེ་ཊི་ཀ་མི་ཤི་ནར་ཚང་མ་ལོ་ཕེ་ཏང་གཉིས་གཉིས་གཉིས་ཟེར་ཕི་ཡ་རྒྱ་གར་ན་ཡོང་སེ་ནོག་ལེ། ལ་དྭགས་སི་ཙོགས་སེ་ན་སྟུག་སེ་མ་ནི་ཁོང་ང་ཡོན་ཏན་ཅིག་ཡ་ཉམས་མྱོང་ཅིག་མེད་པ་སང་ཅི་ཡ་སྐྱག་ཨིན་ཅི་ཡ་མི་སྐྱག་ཟེར་ཁན་བོ་ཧང་མ་གོ་བ་མེན་ཚ་སྐྱག་ཨ་ཤི་ཅེས་སེ་ནོག་ལེ། སོང་པ་སང་དེ་ཡོད་ང་ཏང་ཨི་ཞ་སེ་དེ་རིང་ཨི་པེ་ནེ་ཡོད་ནང་ཙ་པིག་ཞིག་སྟན་ཇི་ཅན་ནི་ཡར་རྒྱས་ཤོ་ཅོ་ཅེས་སི་ཕི་ཡ་ཙ་པིག་ལྡད་པེ་བཀོལ་མ་ཐུབ་པ་ཨིན་ཏིག་འདུག་ག་ལེ། སྟག་གི་ཐོག་པེ་ཀ། ཤོད་ལེ། འོ་དེ་སོང་པ་སང་མ་ག་ག་ནོག་པེ་ནེ་ལེ། ཤོད་ག་ལེ། དེ་ནེ་ཀའུན་སིལ་ལི་ན་བཞུགས་སེ་ནོག། དེ་ནེ་ཀའུན་སིལ་ལི་ན་ཀོག་ཞིག་ཡོད་ཨེཀཊ་ནང་ཅི་ཚང་མའི་སྐོར་ལ་ཉེ་རང་ཐུགས་རྒྱུས་མ་རྒྱལ་ལ་ཡོད་དེ་ནོག་ལ་ལེ། དག་ས་ང་ཏང་ཧིལ་ཀའུན་སིལ་ཡུ་ཊི་སྟིང་ནེ་དེ་ནེ་ཞུ་ཅེས་ལ་ང་ཏང་ཨེཌ་མི་ནིས་ཊྲེ་ཤན་ཉམ་པོ་པ་ཝར་ཀ་ལེཤ་ཆ་རུག་ཞུ་རུག་ཧ་ལ་ལེ། ཉམ་པོ་དེ་ནེ་ཀ་ཟུག་ཞིག་ང་ཏང་ཀའུན་སིལ་ལ་ད་རུང་ང་ཏང་ཨེམ་པ་ཝར་ཆ་དགོས་ཤེས་ནོག། ག་ལེ་ཀོག་ཞིག་ཞུ་ལེ་ཨི་སྐོར་ལ་ཙ་ཞིག་ཞིབ་གསལ་ཉམ་པོ་མོལ་ན་མི་མང་ལ་ལེ། ག་ས་ཇུ། ཡུ་ཊི་པེ་སེ་སོ་སོ་ཅོ་ཟ་ན་ཀའུན་སིལ་ལི་ཨེཀཊ་པེ་ནང་ང་ཅང་ཆེར་ཆེར་མ་ཆ་ནོག། ང་ཏང་ཚང་མ་རྒྱུས་སེ་ནོག། ཏེ་ན་ཨེཀཊ་པོ་ནོག་ལེ། མ་ཁྲི་ཨེ་ནོག། ཏེ་ན་ཨེཀཊ་པོ། སྤེ་ར་ཡོད་ནོག། ད་ལ་དྭགས་ལ་གཞུང་པོ་ཀ་གོ་མ་ཁ་ཆུ་ལ་ཡོད་པིན་ང་ཏང་སྟེ་ཏེ་བོ་ཙོགས་པོ་ང་ཏང་ར་ཨིན་ན་རུ་ལ་དྭགས་ལ་ལེབ་སོང་སྟེ་ནོག། ཉམ་པོ་ད་ཀ་ལ་ཤོས་ཏེ་ནོག་ལེ། སོང་པ་སང་དེ་རིང་ཀའུན་སིལ་ལི་སྟག་པེ་ཀ་ལ་ཤོ་ཁན་བོ་ད་ཨེལ་ཇི་ནང་ཀ་མི་ཤི་ནར་སེ་ཀྲེ་ཊི་ནང་ཨེཌ་ཝའི་ཟར་ནང་རོབ་པོ་ཡོད། ཡོད་པ་སང་ཀའུན་སིལ་ལི་ནང་ང་ལ་ཤོ་ཁན་ནི་ཨོ་ཕི་ཤལ་ཚང་མའི་ཨིན་ན་ལ་དྭགས་སི་ཀ་ལྟ་ཅེས་ནང་བསམ་ཅེས་ནང་སའི་ཀོ་ལོ་ཇི་ཀ་ལི་ཆེན་མོ་གུན་ནི་དུན་ལ་ལེབ་པ་རང་བཞིན་ནི་སྤེ་ར་ནོག། ཏེ་བོའི་སའི་ཀོ་ལོ་ཇི་ཀལ་ཨིམ་པེཀཊ་ནང་ཡོང་ཡོང་སེ་ནོག་ལེ། ཉམ་པོ་དུན་ལ་ཀའུན་སིལ་ལ་དག་ས་ང་ལས་མང་པོ་རག་སེ་ཙོགས་མཐོང་འདུག། དཔེར་ན་ཚང་མའི་སང་ང་ཏང་སྤེ་ར་ཆེན་མོ་ནོག། ཀའུན་སིལ་ལི་ལས་ཅོ་ཅེས་པོ་ལ་དྭགས་མང་ནི་ཁ་ཏང་འབྲེལ་ཡོད་ཁན་པོ་ས་ཀྱད་དེ་ནོག་ལེ། ས་ཀྱད་པོ་ཀའུན་སིལ་ལི་ཨེཀཊ་པེ་ནང་ཀའུན་སིལ་ལ་ཐག་ཆོད་དེ་བཏང་སེ་ནོག། སྟ་དེ་ནོག། Land vested with the council ཡོད་དེ་ནོག་ལེ། ཡོད་པ་སང་ང་ཏང་གོ་མ་ཀའུན་སིལ་གུན་གྲུབ་ཟ་ན་ས་ཀྱད་མ་མང་པོ་ཨེ་ལོཊ་མེནཊ་ཅོས་ཀྱག་ལེ། ཨེཀཊ་པེ་ནང་བཏང་སེ་ཡོད་དེ་ནོག། Through Land Grants Act བཏང་སེ་ཡོད་དེ་ནོག། ཨི་རུ་པར་ཅིག་ག་ཌི་སི་ཞིག་གི་ལེ། ཌི་སི་ཡང་སུ་ཟེར་ན་སའུ་སཱབ་ཡོད་ཟེར་ན། སི་ཊེཊ་ལ་ཌི་སི་ཀལ་ཏོག་ལེ། སི་ཊེཊ་ལ་ལེནཌ་གྷ་རཱནཊ་ཨེཀཊ་པོ་ཀའུན་སིལ་ལ་ཏད་ཉན་འདུག་ག་བཏང་ཉན་འདུག་ག་ཟེར་ཁན་བཏང་སྟེ་ཏོག་ལེ་ཌི་སི། བཏང་པ་སང་སི་ཊེཊ་ཡང་ན་ལེན་ལེ་ཏོག་ཙིག་ན་ཡུ་བཏང་མི་ཉན་ནོག་ཟེར་ཏེ་ལེ། ཏེ་སྟིང་ན་ཐེ་ཚོམ་སྐྱེ་བཅུག་སྟོག་ག་ལེ་མ་ཧྲན་ཏེ། སྐྱེས་པ་སང་ཏེ་སྟིང་ན་ཡུ་ཊི་གྱུར། ཡུ་ཊི་གྱུར་ར་ན་ང་ཚོར་ཅེས་ལ་ཨིན་ན་སྤེ་ར་བོ་ཊི་ཨེ་ལ་གསོ་སྦྱོང་ང་བཀལ་ཏེ་ནོག་ལེ། ཨི་ཀའུན་སིལ་ལ་ལེནཌ་ཨེ་ལོཊ་མེནཊ་ཨི་ཏེ་ག་དབང་ཆ་བོ་བཏང་ཉན་འདུག་ག་མི་རུག་ཟེར་ཁན་བོ། སོང་པ་སང་ང་ཚོར་ཅེས་ལ་སེན་ཊར་ཡང་དག་ས་ཡུ་ཉན་ན་མི་རུག། ལེ་ཀིན་སྐབས་ཐོག་སི་ཊེ་ཊས་ཀོ་མེན་ཊེན་ཅོས་ཟེར་པ་སང་ཨི་བེ་ཇ་སེ་དག་ས་མ་ཐེ་ཚོམ་ཞིག་ཡོད་དེ་ནོག་ས་ཀྱད་དེ་ཐོག་པ་ཀ། སོང་པ་སང་ངེ་རང་གཟིགས་ས་ཟེར་དག་སིལ་ཡོང་སེ་ནོག། པེ་ནེ་སྐྱག་ཅེས་སེ་ཀ་ཅང་ཐེ་ཚོམ་མེད་དེ་ནོག། ཏེ་ན་ཙོགས་ལ་ཨོ་ཕི་ཤལ་ཚང་མ་ལེ། དུན་པ་ཌི་སི་སང་ཆེ་ཀ་མི་ཤི་ནར་སེ་ཀྲེ་ཊ་རི་ཏེ་མང་པོ་ནོག། ཉམ་པོ་ལ་ཞིག་ཅོ་ནོག་ལེ། ཁོང་ག་ནང་ཊི་སོ་ཝི་སོ་མང་པོ་ནེ་ན་ནོག་ལེ། སོང་པ་སང་ད་ཨི་གུན་ན་ཙ་པིག་དལ་དོང་ཨིས་ཀ་ན་ཊི་སོ་བཏང་པ་སང་ཁོང་གི་ལས་པེ་ནང་ང་ཙ་པིག་ཞིག་ང་ཏང་རང་བཞིན་ནི་སྤེ་ར་ནོག་སྐྱིལ་ཡོང་ཅེས་ནོག་ལེ། དཔེར་ན་ཀའུན་སིལ་ལི་ཐོག་ན་དག་ས་མེ་ཇར་ཌི་སི་ཤན་ནེན་ཅེས་ཕོར་ཨེག་ཛམ་པལ་པོ་སི་ཊིང་སི་ནོག་ཊྲན་སི་ཕར་སི་ནོག། ཏེ་ཚང་མའི་ནང་ང་ཏང་སྐྱིལ་ཐོང་ང་མི་རུག་ག་ལེ། སོང་པ་སང་དུན་པ་ཨ་ཆེན་མོ་ཆོག་གུན་འདུག་ཅེས་སི་ཡོད་ཅེས་པེ་ཇ་སེ་ཨིས་ཀ་ལས་བར་དོ་ཚང་མ་ཡོང་སེ་ནོག་ལེ། ཏེ་བོ་རང་བཞིན་ནི་སྤེ་ར་ནོག་ལེ། ཨེཀཊ་པོ་འབྲི་ཅེས་པོ་ནང་ཁོ་རང་ཁྲིམས་སི་ནང་ཅང་ཆད་པ་ལག་པ་མ་ཅོ་ནོག། ཨིན་ནའང་ཨི་ཀ་ལས་ཅོ་ཅེས་སི་ནང་ཉམ་པོ་འདུག་ཅེས་པེ་ཇ་སེ་ཏེ་རག་སྐྱིལ་གུན་དག་ས་ཡོང་ཡོད་དེ་ནོག། ཨོར་ཀའུན་སིལ་ལ་ཚེར་མང་པོ་ཁྲ་དགོས་ས་མི་རུག། ང་ཏང་གཟིགས་ཀོ་མ་ན་ཕར་ལ་ཐོང་ཁྲ་དགོས་ས་མི་རུག་ལེ། ཨེལ་ཇི་དུན་ལ་བིང་སྟེ་ང་ཏང་ཅི་ག་བཏང་དགོས། ཏེ་ན་ཙོགས་ལ་དག་སང་མ་མང་པོ་ཁྲ་དགོས་སེ་ཀྱག་ཏེ་ང་ཏང་རྒྱུས་ཆ་མེད་ནོག་ལེ། ཁོ་རང་ཀའུན་སིལ་པ་ལ་རྒྱུས་སེ་ནོག། སི་ཨི་སི་ཨེ་རྒྱུས་སེ་ནོག་ལེ། པར་ཊི་ཅིག་ཅིག་སོང་པ་སང་སྟག་ན་ཡོང་བ་ཡོག་ག་ཅིག་ཅིག་ཡོད་པ་སང་སྤེ་ར་མང་པོ་བིང་མ་ཐུབ་པ་ནོག་ལེ། ངའི་བསམ་པའི་ནང་ནང་ཀུ་ལི་ཡ་ཀའུན་སིལ་ལའང་ཡ་བི་ཇེ་པི་ཡང་ཐད་པོ་མེད་དེ་ནོག། དེ་རིང་བཞག་པའི་ཀ་ལེ། ལེ་ཀིན་སྔོན་ཆད་མེད་ནོག་ཟེར་ཅེས་མེད་ནོག། ང་སོང་ཆག་རི་ཡ་པིས་ཅོ་གེར་ཅེས་མེད་ཀྱག། ང་སོང་པོ་ལི་ཊི་ཀལ་ཀམ་པལ་ཤན་ཅིག་མེད། སོང་པ་སང་ང་ངོ་མའི་སྤེ་ར་གཏོང་མཁན་པོ་ལ་དྭགས་སི་ཕུགས་སི་ཕི་ཡ་ལ་དྭགས་སི་གནས་ལུགས་སི་ཕི་ཡ་དེ་རིང་ལྟོས་ཞུས་ད་ལེ། ཤོད་ལེ། ག་ལེ་དེ་ནས་ཡང་དྲི་བ་ཅིག་ཨིན་ན་ནང་འབྲེལ་ཏེ་ལེ། དག་ས་ང་ཏང་ག་ལེ་གཟིགས་ཏེ་འགྲོ་གི་ང་ཏང་ཀའུན་སི་ལརས་ནང་ཨི་སིས་གོ་ནས་པ་ཝརས་པོ་ལེ་ཝ་རན་ཊ་པི་རེ་སི་ཌེནཊ་པོ་ཡོང་དགོས་ཤེས་ནོག་ཟེར་མཁན་པོ་མོལ་འདུག་ལེ། ཅི་ཟེར་ན་ཧེཌ་ལི་ཌརས་མང་པོ་སོང་པ་སུ་ཡོག་ག་སུ་ཡོག་ག་ཟེར་མཁན་མང་པོ་ད་ཆ་མུག་ཟེར་མཁན་པོ་ག་ལེ་ཀོག་ཤི་མོལ་ལེན་ལེ་ཡོད་སྐོར་ལ་ལེ། དེ་བས་གནས་ལུགས་འདི་གནས་སྟངས་རིག་བིང་དེ་ལེ་ན་ནིང་ན་འཛིང་མོ་རིག་དེའོ་མ་ཅོ་པ་ན་དེ་ཟུག་རིག་ཡང་བིང་ཡིན་འདུག་ན་ཁྲེལ་བ་འདུག་པ་ལེ། ལེ་མེ་གང་མཐོང་མི་རུག་དེའོ་ཡོང་དགོས་ཤེས་ནོག། ངས་བསམ་མེད་ན་དེའོ་ཅོན་ཡོད་ཟེར་རེ་རག་པིན། དེ་སི་ནས་ཡང་དག་ས་དྲང་མོ་སོང་པ་བར་ཇ་ཁོང་ཧི་ལིང་སྟངས་པིན། དེའོ་ཅོ་དགོས་ཤེས་ནོག་ལ་ཅོ་ན་ཨི་ཟུག་སྤེ་ར་ཆང་ཆུན་གུན་ནས་ན་དུས་པུ་དེ་འདུག་ཅེས་མེད་ནོག་ལེ། རྒྱལ་ལ་ཡིན་ནོག་ཅོ་དགོས་ཤེས་ནོག། ཤོད་ལེ། ཡང་དྲི་བ་ཅིག་ཀ་ལེ་ཏེ་ནེ་ང་ཏང་དག་ས་ཀ་ལེ་ཞུ་བ་ཙོགས་ལ་ཏེ་ནེ་ང་ཏང་ཀའུན་སིལ་ལ་ཨི་ལེནཌ་ཏེ་པ་ཝར་བོ་དག་ས་ཕི་ལ་ཧལ་ང་ཏང་མང་པོ་ཞུ་ཅེས་ལ་ང་ཏང་ཕའིལས་མང་པོ་ཞིག་DC ཨོ་ཕིས་ནེ་ཨི་ནེ་ཀའུན་སིལ་ནེ་ཨེ་ལོཊ་སོང་སྟེ་སྟིང་ནེ་ཡང་མ་ཆ་ཨེ་པྲུབ་མ་ཆ་འདུག་ཟེར་ཁན་ཨེ་ལོཊ་མ་ཆ་འདུག་ཟེར་ཁན་མང་པོ་འདུག་ག་ལ་ལེ། ཨིན་ནོ་ད་ཨིའུ་ལེནཌ་ཏེ་པ་ཝར་བོ་ཀའུན་སིལ་ཁོ་རི་ནང་ཁོ་ཡོང་དགོས་ཤེས་པོ་ཙམ་གྱི་ཁག་ཅན་སོང་སྟེ་དག་སའི་སྟེ་ཇི་ཀ་ཀ་ལེ། མ་ཁག་ཅན་ཡོང་ཅི་མོ་ལེ། ང་ཏང་ཚང་མ་ཊ་རའི་བལ་ཇོ་ནོག། ང་ཏང་ཊ་རའི་བལ་ལེ་རྟགས་པོ་ས་ཀྱད་ནང་འདྲེས་པའི་ལ་སེ་ཏེ་ནོག་མ་ལེ། ཏེ་ན་ས་ཀྱད་པོ་དེ་རིང་སྐྱོབ་ཅེས་སི་སྤེ་ར་ཟེར་ནོག། ཏེ་ན་ས་ཀྱད་པོ་ནོན་ཊ་རའི་བལ་གུན་ལ་བཏང་མ་དགོས་ཕི་ལོག་པ་བཏང་མ་དགོས་ས་སྤེ་ར་ཟེར་ནོག་ལེ། ཏེ་ས་ཀྱད་པོའི་ཀ་དབང་ཆ་མེད་ན་ཏེ་ས་ཀྱད་པོ་བཏང་མ་ཉན་ན་ཏེ་ནི་ཅི་ལུས་ཏེ་ཅང་ལུས་མ་ལུས། ཏེ་ནི་ང་ཏང་ཀ་ལ་གཟིགས་ཏེ་འགྲོ་ཏེ་ལི་ཌརས་མ་མང་པོ་ཞིག་ཏེ་ཞུ་རུ་ཀི་ང་ཏང་ཀ་སྟེཊ་ལེནཌ་ཞུས་ཏེ་ནོག། ཀ་བོ་ང་ཏང་བཏང་ཆོག་ག་མ་ནོག་ཞུ་ཁན་བོ་ལ་ལེ། ཀ་ལེ་གཟིགས་ཏེ་འགྲོ་སྤིཆ་ན་ལི་ཌརས་མང་པོ་ན་ཀ་བོ་ན་ང་ཏང་སྲུང་སྐྱོབ་དགོས་ཤེས་སོང་པ་རའི་ཝེཊ་ལེནཌ་གུན་ནི་ཀ་དགོས་ཤེས་སོང་ཀ་བོ་རང་རང་མི་གུན་ནི་བཙོངས་ཏེ་ནོག་ཟེར་ཁན་བོ་ཀ་ལེ་ཀོག་ཤི་མོ་ལེན་ལེ་ཨི་སྟེཊ་མེནཊ་ཀ་ལེ། པ་རའི་ཝེཊ་ཀ་ད་ཨིན་ན་ཨིན་ནོག། པ་རའི་ཝེཊ་ཀ་ད་རུང་རང་བཞིན་ནི་ནང་ཁུལ་ལི་ང་ཏང་ཆོས་ཚོགས་གུན་ཡུལ་ཚོགས་གུན་ནི་ཀ་ཀོ་མིའུ་ནི་ཊི་ལེ་ཝེལ་ཀ་ཙ་པིག་རག་ཞིག་མང་ཉུང་ལ་ཅོའང་ཧྲི་ད་ཉན་ཅེ་ནོག་ལེ། ལེ་ཀིན་གཞུང་གི་ས་ཀྱད་པའི་ཀ་ང་ཏང་མི་མང་ཀ་གུན་ཨིན་ཀ་འདུག་གེད་ཀ་གུན་སའི་བདག་པོ་ཨིན་ཨི་རུ་ས་སྐྱེས་ཨིན། ཏེ་གུན་ལ་དབང་ཆ་མེད་པ་ཏེ་ས་ཀྱད་པོ་རང་མ་ལུས་ན་ཏེ་ནི་ཅི་སོང་ལེ། ཏེ་བོ་ད་མ་ནི་དྲན་ད་དགོས། སྐྱོད་ཀ་ལེ། ཏེ་བོ་སེབ་གཱརཌ་དགོས་དྲན་ད་དགོས་ལེ་ས་ཀྱད། ཏེ་བོ་སེབ་གཱརཌ་དགོས། ཧ་གོ་མེནཊ་ནི་འཆར་གཞི་རི་གི་ཕི་ཡ། ཏེ་བོ་ད་ཁོ་ང་ཏང་བེ་སེ་ཨ་ནང་ཡོང་ང་ནོག་བཏང་དགོས། ལེ་ཀིན་པ་རའི་ཝེཊ་ཨེན་ཊི་ཊི་ཡ་ལེ། ཀ་བོ་ནོན་ཊ་རའི་བལ་སིན་པར་མ་ནེནཊ་ལི་ས་ཀྱད་བཏང་ཅེས་ཆ་མ་དགོས། ས་ལི་སེ་ཀ་ཏེ་ཟུག་གི་ཊེམ་པོ་ར་རི་བཏང་འགྲོ་ཁོ་ཡུལ་ལེ་ང་ཏང་ལས་སྣ་ཕིང་ཅེས་སི་ཕི་ཡ། པ་རའི་ཝེཊ་ཇོབ་མང་པོ་བིང་དགོས་པ་ལེ། གོ་མེནཊ་ནི་ཇོབ་ཅིག་པེ་ཀ་ཐོ་ར་རག་ལ་སེ་འདུག་ཉན་ན་ཏེ་ཕི་ཡ་ཨིན་ཌས་ཊྲིས་ཆང་ཆུང་ཀའོ་ང་ཏང་རང་སྟུན་ཏེ་ད་སིགས་ཤེ་ཌུལ་ལི་སྤེ་ར་བཏང་ན་ཨི་ཚང་མ་ཏེ་ན་ཡོང་ང་ནོག་ལེ། སོང་པ་སང་དགོས་ཏེ་སེབ་གཱརཌ་དགོས་ལེ། ཏེ་མ་དགོས་ཟེར་ཁན་གུན་ཏེ་ནེ་ནོར་ཏེ་ནོག་ངས་བསམ་མེད་ན། ཏེ་སིགས་ཤེ་ཌུལ་བོ་ཀ་ལེ་གཟིགས་ཏེ་ང་ཏང་UT ཐོབ་སྟེ་སྟིང་ནེ་ཏེ་ནེ་མི་མང་གུན་ནེ་རྩ་ཁྲིམས་སི་སྲུང་སྐྱོབ་པའི་ཀ་ཀུ་ཅོ་མང་པོ་བིང་ས་ལ་ལེ། ཅི་ཅིག་ང་ཏང་ཌི་མཱནཌ་བོ་ར་ཛ་སིགས་ཤེ་ཌུལ་བོ་ཡང་ཅི་ཅིག་ང་ཏང་བོ་ར་ཛ་འདུག་དག་ས་སི་ཊེཊ་ཧུཌ་ཌི་མཱནཌ་བོ་ལ་ལེ། ཀ་ལེ་ཀོག་ཤི་མོལ་ལེ་སིགས་ཤེ་ཌུལ་ནང་སི་ཊེཊ་ཧུཌ་ཌི་མཱནཌ་བོ་ཡང་ང་ཏང་སའིཌ་ཅིག་ནེ་ཏེ་ནེ་ང་ཏང་རུ་ལིང་ངི་ཏེའང་མོལ་ཏོང་ཀི་སིགས་ཤེ་ཌུལ་མ་ཟེར་མ་གར་ཀོན་སི་ཊི་ཊུ་ཤ་ནལ་སེབ་གཱརཌ་བོ་མོལ་ཟེར་ཏེ་ཀ་བོ་ཀ་ལེ་ཀོག་ཤི་མོལ་ལེ། ངས་གསུམ་པའི་ཀ་འོང་ལེ། ཚང་མའི་སང་དང་པོ་ཁག་ཅན་བོ་སེབ་གཱརཌ་ཕི་ཡ་སིགས་ཤེ་ཌུལ་བོ་ལེ། ཏེ་ན་མ་ནེ་ཐེ་ཚོམ་མེད་ཀྱག། ཤོད་ལེ། སིགས་ཤེ་ཌུལ་ཐོབ་ན་སི་ཊེཊ་ནང་འགྲིག་གི་ནོག། སིགས་ཤེ་ཌུལ་མ་ཐོབ་པ་སི་ཊེཊ་ཐོབ་ན་ཏེ་འགྲིག་མེད་ནོག་ལེ། ང་ཏང་སི་ཊེཊ་ཚང་མ་གཟིགས་ས་ས་ཅང་སེབ་གཱརཌ་ནང་ཅིག་ཅིག་ག་མེད་ཀྱག་ལེ། སིགས་ཤེ་ཌུལ་བོ་ཏེ་ཚང་མའི་སང་ཁག་ཅན་ཨིན་ནོག། མེན་ནོག་ལེ། ད་དག་སའི་གནས་ལུགས་འགྱུར་བ་ཡོང་སྐ་ནི་གནས་ལུགས་ཀྱི་གནས་སྟངས་སེ་ཅི་ཟེར་ན་སིགས་ཤེ་ཌུལ་བོའང་ཌི་ཊོ་ང་ཏི་རུ་ཨེ་པ་ལའི་ཅོ་ཉན་ཅེས་མེད་ཀྱག་ལེ། ཏེ་ན་ཙོགས་ལ་ཡང་སིགས་ཤེ་ཌུལ་བོ་ཌོ་ནང་ཚ་ཡོད་ཁན་གུན་ནང་རྒྱ་འགྱུར་ཡོད་ཀྱག། ཏུས་ཏུས་སི་ཀ་ཨ་མེན་མེནཊ་ཡོང་སེ་འགྱུར་ཏེ་ཡོད་ཀྱག། དཔེར་ན་སིགས་ཤེ་ཌུལ་ལི་ན་པན་ཅ་ཡ་ཏི་རཱཇ་སིས་ཊམ་མེད་ཀྱག། སིགས་ཤེ་ཌུལ་ལི་ན་བུ་མོ་གུན་ནི་ན་ང་ཏང་ཡུལ་ལི་ད་ནི་ཀ་དབང་ཆ་ཀྱག་པ་ཏེ་གུན་ནི་ན་བུ་མོ་ལ་ཟེར་རྒྱུ་ཟེར་ར་རུ་མང་པོ་ཡོང་བ་མི་རུ་ག་ལེ། སོང་པ་སང་ཏེ་ན་ཙོགས་ལ་ཇུ་ཌི་ཤལ་སིས་ཊམ་ཡོང་ནོག་སིགས་ཤེ་ཌུལ་ལི་ན། ང་ཏང་ཇུ་ཌི་ཤ་རི་མ་རྒྱལ་ལ་ནོག་པ་ལེ། ཧ་ལང་ཀི་ཨ་སིགས་ཤེ་ཌུལ་ལི་ཏོང་ཧའི་ཀོར་ཊ་ཡོག་ག་ཡོང་འདུག། ལེ་ཀིན་ཡུལ་གུན་ནི་ལ་ག་ཇུ་ཌི་ཤལ་པ་ཝར་ཡོང་འདུག་ལེ། ང་ཏང་དགོས་དོ་མི་ནོག་པ་དག་ས་མེ་ནོག་པ། ང་ཏང་ཇུ་ཌི་ཤལ་སིས་ཊམ་མི་ཀ་ཕེ་ཏེ་ཡོད་དེ་ནོག། སོང་པ་སང་སིགས་ཤེ་ཌུལ་བཏང་ནང་ཨ་མེན་མེནཊ་ཅིག་ན་མཉམ་པོ་བཏང་ཅེས་ལེ། ད་དག་སའི་གནས་ལུགས་པོ་ཅི་འདུག་ཟེར་ན། As of now དང་དེ་རིང་ང་ཅང་སེབ་གཱརཌ་མེད་ཀྱག། ང་ཏང་རྒྱ་གར་རི་ཡང་གནས་ལུགས་ཅིག་ན་ཙོགས་ཙོགས་སེ་ནོག། UT ཨེཌ་མི་ནིས་ཊྲེ་ཤན་ནི་ཅི་ཐག་ཆད་ཅིག་བཏང་ཡོད་ནང་ཌི་སི་ཤན་ནེ་ནེ་ནང་ཨེ་པ་ལའི་ཆ་ནོག། དེ་རིང་དུས་པེ་ཀ་སེབ་གཱརཌ་མེད་དེ་ནོག་པ་ལེ། ཨིན་འོལ་དོ་ན་ང་ཏང་པོ་བུ་ཏེ་ནང་ལེ་ནང་ཀར་གིལ་ཅིག་ཟེར་རིན་ཅང་ལེ་ཁོ་རང་ན་དག་ས་པོ་བུ་ཏེ་འདུག་ག་ལེ། ཨ་མི་གུན་ནི་ན་སྤེ་ར་བཏང་མི་ད་བོ་རང་ལི་ཌར་ཚང་མེ་ན་ཅིག་ན་ཉིས་ལ་སྤེ་ར་བཏང་མི་རུག། ང་མ་སྐྱོ་མོ་ཚོར་ར་རག་ལེ། ཇེ་ནེ་རལ་ཊིག་མ་ནེ་པེ་སེ་བོར་དགོས་པ། ང་ཏང་ལ་དྭགས་མ་ནོག་པ། གོ་མ་ང་ཅི་ཊེ་ཤན་འཛུལ་ད་ན་ཕེ་མ་ནང་མང་པེག་ཅོས་ཀྱག་པ་ལེ། ཏེའོ་མེད་ཅེས་པེ་ཨིན་ན་ང་ཏང་ཐེ་ཚོམ་སེ་ན་འདུག་པོ་བོ་ཏེ་འདུག། ཨ་ན་ UT བེ་ policy decisions, rules, guidelines མང་པེག་ཅེན་ཇ་ཆ་ཏེ་རག། ཀ་སུས་ཅོ་ནོག། ཀ་གུན་ཕི་ལོག་ན་ཡོངས་ཁན་ལ་དྭགས་སི་གནས་ལུགས་ནང་བསྟུན་ཏེ་ཅང་རྒྱུས་ཤིག་མེད་ཀྱག། ང་ཏང་ཅི་ཀ་ཟུག་ཤིག་ག་སོང་པ་སང་ཏེ་གུན་མག་དན་གྱུར་རིན་ཆ་ན་ཨ་ན་ང་ཏང་སྲུང་སྐྱོབ་ཏུ་མ་ཐོབ་ན་ངས་བསམ་པས་ན་ང་ཏང་མ་ནེ་གོང་གྱོང་ཡོང་ཅེས་སི་ནོག་ག་ལེ། སོང་པ་སང་དག་ས་སྤེ་ར་སལ་ཏེ་ཏེ་ཟ་ནང་ UT ཌི་མཱནཌ་ཅོ་ཟ་ན་ཧིལ་ཀའུན་སིལ་ལེན་ཀྱག་པ། ང་ཏང་ཧྲལ་ཏང་དང་པོ་ཨིན་ཟེར་རེ། ཨིན་ནེ་ཀ་ཚར་ར་མེ་ནོག་པ་ལེ། དེ་རིང་ BJP ང་ཅག་ཏང་མི་རུག་ཟ་ནོག་ཐག་ཆོད་དེ་སིགས་ཤེ་ཌུལ། BJP ཐེ་ཀ་དོ་ར་ནེན་ཏེ་ད་གཞུང་ཧྲུལ་ཅེས་པོ། ཐོ་རེ་ལུས་སེན་སྟིང་ན་མི་ལུས་ཡང་ཇན་མི་གྱོང་ཡང་ཅིག་གི་ཏང་ན་ཅི་པ་ད་ལེ། སོང་པ་སང་དེ་རིང་ཉེ་རང་ཟེར་ཁན་བོ་ BJP སིགས་ཤེ་ཌུལ་མ་ཟེར་ཏེ་ན་སྲུང་སྐྱོབ་སྐུན་ཀའོ་གོ་སེད་ང་ཏང་ཡང་ཤེ་ཌུལ་ཅིག་གི་ཏུ་རུ་ཀོན་སི་ཊི་ཊུ་ཤན་ཏང་ཡིན་ན་ངས་བསམ་མེད་ན་ཞལ་ལྟ་སལ་དགོས་ཤེས་སིན། ད་ལྟོ་ཡུལ་རག་དང་ཅིག་ཨིན་ན་ང་ཏང་ཞལ་ལྟ་སལ་ཁན་གུན་ནི་ད་སྐྱོད་དེན་ཟེར་རི་མོལ་ཏོག་རྒྱལ་ལ་ངས་ཝེལ་ཀམ་དགའ་བསུ་ཞུ་ལེ། ལེ་ཀིན་ང་ཏང་ཐག་ཆོད་དེ་ནང་མ་ནེ་ར་དེ་ནང་འདུག་སྟངས་ན་ཨ་འོལ་དོ་ན་ང་ཏང་སྟོང་སེན་ཅན་བུ་དེན་ཆེད། ཨིན་ན་གོ་མེན་ཅིག་ཡོད་དེ་ནོག། UT གོ་མེན་ཅིག། ཏེ་ནང་ང་ཏང་ལོ་ཀལ་རི་པི་རི་ཛེན་ཊེ་ཤན་མ་དཀོན་མོ་ནོག། མེད་དེ་ནོག། ཀའུན་སིལ་བའང་དག་ས་ཟེར་ཅེས་ལ་ཁོང་ཉན་ན་མི་རུག་ཟེར་ཁན་ནི་ང་ཏང་སྤེ་ར་ཚོར་ཏེ་ནོག། མ་ཉན་ན་ཕི་ལོག་ན་ཡོང་ཁན་ཚང་མའི་ནོར་འཁྲུལ་སོང་ཁན་ནི་ང་ཏང་ཐག་ཆད་མང་པོ་བཏང་འགྲོ་ལེ། ཏེའོ་མ་འོངས་པའི་ང་ཏང་ལ་དྭགས་ལ་གནོད་ཅེས་ཨིན་ནོག་ལེ། སོང་པ་སང་ངས་བསམ་མ་རག་རྩ་ཁྲིམས་སི་ནང་ང་ཏང་སྲུང་སྐྱོབ་ཀ་སིགས་ཤེ་ཌུལ་ལེ་ལ་ནེ་ཀ་ཙོགས་ང་ཏང་དགོས་ཁན་གུན་ནན་ཅེས་མ་དགོས་ཁན་མི་ནན་ཅེས་བཏང་ཡོད་ན་ནན་དགོས་ཤེས་ནོག། སལ་ཏ་སལ་དགོས་ཤེས་ནོག། ཡང་ཞག་ཞིག་ཡང་ལྟ་ཆོག་པ་རྒན་པོ་ཏེ་ནི་ང་ཏང་མི་མང་མ་ལུགས་སེ་ན་རོ་ལེ། སོང་པ་སང་ཨིན་ན་ང་ཏང་ཅི་ཏོང་ཞིག་ཌི་མཱནཌ་ཅོ་ཨིན་འདུག་ཨིན་འདུག་གི་ཏིང་འོལ་དུ་འགྲོ་ལེན་ཆེན་ཞིག་ཨིན་ཆེན་ཏེའོ་ང་ཏང་སྟིང་ནེ་གྱོང་ཀ་ཡོང་ཅེས་ཨིན་ནོག་ལེ། སོང་པ་སང་འོ་ཨི་གུན་ལ་ཙ་པིག་ཨོ་པན་མའིནཌ་ནང་ཁུ་ལ་སྐྱོད་དེ་ཡ་རུ་སྤེ་ར་སལ་དགོས་ཤེས་ཨིན་ནོག་བསམ་མ་རག། ཀ་ལེ་དག་ས་ང་ཏང་སིགས་ཤེ་ཌུལ་ཨིམ་པོར་ཊེནས་པོ་ད་མོལ་སེ་ཡ་ལེ། ཡང་པོ་ང་ཏང་སི་ཊེཊ་ཧུཌ་ཌི་མཱནཌ་པོ་ཟེར་དུག་ག་ལ་ལེ། ཨི་བོ་ན་མ་མི་གུན་ནེ་ན་ཐེ་ཚོམ་དུག་ལེ། ཕྱོགས་གཅིག་ནེ་མི་ཁ་ཅིག་ཟེར་ཤེས་ལ་ང་ཏང་སི་ཊེཊ་ཧུཌ་པོ་དགོས་ཤེས་མ་ནོག། ལ་དྭགས་སི་པོ་པུ་ལེ་ཤན་པོ་ཆུང་ནི་ནོག་ཟེར་ཁན་པོ་ལེ། ཡང་ཅིག་ཅིག་ཡང་ཟེར་དུག་སི་ཊེཊ་ཧུཌ་པོ་ང་ཏང་ཡང་ཁྲིག་ཨིན་ནོག། ཡང་པོ་སིགས་ཤེ་ཌུལ་ཡང་པོ་དགོས་ཤེས་ནོག། ཀ་ལེ་ཀུག་ཤི་མོལ་ལེན་ལེ་ཨི་བོ་སྐོར་ལ་ལེ་སི་ཊེཊ་ཧུཌ་པོ་ཌི་མཱནཌ། སིགས་ཤེ་ཌུལ་ཐོབ་ན་སི་ཊེཊ་ཧུཌ་ཁྲིག་ཨིན་ནོག། ཏོང་ཡང་ཞུས་ལེ། ཨི་སྤེ་ར་ཚང་མ་ཁུལ་གྱི་ཉེ་རང་ཞུ་ན་ཟུག་ཚང་ལེ་ནང་ཀར་གིལ་ཟེར་ཁན་ནི་ལོ་50 60 འགྲིག་མ་འགྲིག་ག་ཅིག་ནང་ངི་སི་ཊེཊ་ཨི་ཇ་སེ་ང་ཏང་ཀོ་ལེ་བོར་ཀྱག། ཐོ་རེ་ཡང་ཨི་ཟུག་ཞིག་ཆ་མ་དགོས་ད་གཙོ་གཞུང་ཨི་ཇ་སེ་སི་ཊེཊ་ཅིག་བཏང་སེ་ནང་ཡང་ལེ་པ་ནང་ཀར་གིལ་པ་ནོར་རེན་འདུག་ཅེས་ཅིག་ཆ་མ་དགོས་ས་པིག་ཐག་རིང་བསམ་པ་བཏང་དགོས། ལོ་50 100 དེ་རིང་ཅིག་པའི་བསམ་པ་བཏང་ན་ནོར་འཁྲུལ་ཆ་ཞིག་དེ་ནོག། ཐོ་རེ་ཡང་ལེ་ནང་ཀར་གིལ་ཟེར་རེ་ཡང་ལེ་པ་གུན་ལ་ཡ་ཀར་གིལ་པང་ལ་ཨེ་ཇི་ཊེ་ཤན་ཅིག་ཅོ་དགོས་ན་མ་དཀགས་པོ་སོང་། སོང་པ་སང་དག་ས་ཚུགས་པ་ཉམས་མྱོང་ཡོད་ཁན་ནི་སྤེ་རའི་ཀ་སྲུང་སྐྱོབ་དེ་རིང་ཚང་མའི་རྩ་ལ་ནོག་ལེ། སོ་དགོས་ས་ནོག། བྱང་ཐང་པ་བྱང་ཐང་པ་ལེབ་པའི་ཀ་ན་དགོས་ས་ནོག། ནུབ་ར་པ་དགོས་ས་ནོག། ཟངས་དཀར་པ་ཅི་ག་དགོས་ས་ནོག། ཏེ་ཕི་ཡ་ཌིས་ཊིག་མང་པོའི་ང་ཏང་ཌི་མཱནཌ་ཡོད་དེ་ནོག། མེན་ནོག་ལེ། ཨིན་ནོག་ལེ། སོང་པ་སང་དག་ས་ང་སི་ཊེཊ་ཚར་ཐོབ་ན་སིགས་ཤེ་ཌུལ་ནང་པོ་ཐོབ་ན་པྲོབ་ལེམ་ཅང་མི་རག། ལེ་ཀིན་ཝི་དའུཊ་སིགས་ཤེ་ཌུལ་ཐོབ་ཡོད་ན་ཏེ་ནེ་པྲོབ་ལེམ་ཆ་ཅེས་ཨིན་ནོག། ང་ཏང་ནང་འཛིང་ཆ་ཅེས་སི་སྤེ་ར་མང་པོ་ཡོང་ཅེས་ཨིན་ནོག་ལེ། སོང་པ་སང་ཐོ་རེ་ང་ཏང་ཨེ་ལི་མེནཊས་མ་མང་པོའི་ཀོ་ལ་ཧྲིད་ཅེས་ཨིན་ནོག། གཙོ་གཞུང་ངི་ཀོ་ལ་ཧྲིད་ཅེས་ཨིན་ནོག། ཏེ་ནེ་དག་ས་ཐེ་ཚོམ་སོང་ང་ཙོགས་ཤིག་མི་གི་འཛིན་ན་ང་ཏང་ལེ་པ་ནང་ཀར་གིལ་པ་འདུག་ཙ་དེ་རིང་ཚུགས་པ་ལོ་50 70མ་ནེ་པོ་བུ་ཏེ་འདུག་ཤེས་མ་འགྲིག་ཀྱག། མདང་ཧུན་མེད་ལ་འགྲིག་ཅེས་སི་སྤེ་ར་ཡོང་ན་ང་ཙོགས་ཤིག་གི་མི་ས་མ་རག་ལེ། ཅི་ཟེར་ན་ཀར་གིལ་པའི་ནམ་སང་ད་ལེ་པ་ཤི་ཀ་ཅོན་འདུག་ཤེས་ཀྱག་ལེ། ལེ་པའི་ཇ་སེ་ང་ཞ་ཡུ་ཐོ་མི་ཀ་ཐུབ་ཟེར་ཨིན་ན་ཟུག་གི་ཁོ་རྒྱལ་ཁག་སི་ཊེཊ་ན་འདུག་ཤེས་ཀྱག། UT ཌི་མཱནཌ་ཁོང་ཨེ་མ་ནེ་མ་ཅོས་ཀྱག། ང་ཏང་དེ་རིང་ཟེར་ནང་འགྲིག་ཅེས་ཨིན་ནོག། ཁོང་ཀ་ཐོབ་པ་ཅོས་ཨིན་ནོག། སོང་པ་སང་ཁོང་ཨང་ཨེ་ཇི་ཊེ་ཤན་ཅོ་དགོས་ཟེར་དགོས་སྤེ་ར་བཏང་དགོས། ལེ་ཀིན་ཙམ་ཞིག་ཅོ་དགོས་ཟེར་ང་ཅོ་ཐོང་མི་རུག། ཁ་ཅིག་ཀར་གིལ་པེ་ལེ་ཁོང་ཌི་མཱནཌ་མེན་པེ་ཀ་གུན་ལ་དགོས་ཟེར་ཟེར་ཁན་ཐོབ་ཏེ་འུ་ནི་མང་ང་དེ་རིང་ཀུ་ཅོ་བཏང་ང་ཐོང་འདུག་མི་རུག་ག་ལེ། ཅབ་ཐོབ་མ་ཐོབ་པ་ཀར་གིལ་པེ་ཞག་ངན་པར་སིས་ཞག་ནག་པོར་སིས། སིས། ཏེ་སྟིང་ན་ཀ་སི་ཊེཊ་པེ་ཀ་ན་ང་ཏང་བུད་ཏེ་ན་སི་ཊེཊ་ཏེ་ན་ང་ཏང་གོ་མེན་ཊ་ཧྲུལ་ཁན་གུན་NC ཨིན་འགྲོ་PDP ཨིན་ཏེ་ཚང་མ་ན་པོ་སྟུན་ཏེ་PAGD མ་ལོ་ལེ། People's Alliance for Gupkar Declaration, PAGD། ཁོང་ན་ཉམ་པོ་ཅིག་སོང་སྟེ་ཅི་ཚང་མའི་ཀ་དག་སང་འདུག། ང་མཐོང་འདུག་ལེ། སོང་པ་སང་ཏེའང་འདུག། མ་ཚད་པའི་སུ་པྲིམ་ཀོརཊ་གུན་ནི་ན་ཁོང་ཨང་ཉམ་པོ་འགྲུལ་འདུག། ཨོར་ཨ་ན་ཡོངས་ཏེ་ཁོང་ཉམ་པོ་ཧྲུལ་འདུག་ལེ། ཨི་ཅི་ཚང་མ་ལེ་ཡ་ཐོ་རེ་ང་ཏང་ཅི་ཞིག་སྒྲུབ་ཅེས་པོ་ཨིན་ཊེན་ཤན་ནི་ཡ་ཀུན་སློང་པོ་ནམ་ཚུགས་པ་བཟང་པོ་མེད་ན་མ་དཀགས་པོ་ཆ་ཅེས་ཨིན་ནོག་ལེ། སོང་པ་སང་ངའི་གོ་མ་ན་ཕར་ལ་ཏེ་ཀར་གིལ་ལེ་KDO ཨིན་ཀླུ་སིབ་ངའི་ཐ་མེད། ཅི་ཟེར་ན་sizable number of Buddhist ཞིག་ཡོད་དེ་ནོག་པ་ལུ་མ་མང་པོ་ལེ། ཀམ་ཞིག་ང་ཏང་ལེ་ཡ་མུས་ལིམ་ཡོད་དང་བུ་དིསྟ་ཡོད་དེ་ནོག། ཏེ་བུ་དིསྟ་གུན་ནི་མ་ནི་ལོ་མང་པོའི་གི་ལ་ཤི་ཀ་མ་ནི་མང་པོ་ཡོད་དེ་ནོག་པ་ལེ། ང་ཏང་ཚང་མས་གཟིགས་ས་ནོག་ས་ན་ནོག། ཏེ་ཚང་ཀ་ཅབ་བོ་རེ་ནང་ཁོང་ངི་ཅིག་ཡེག་ཚུགས་ལེ་ན་ཏེ་ཨིན་ཀླུ་སིབ་མ་སོང་ངའི་ཐད་ད་མེད། ཝེ་རེས་ལེ་ཡ་ཨེ་པེགས་པོ་ཨིན་ཀླུ་སིབ་ཨིན་ནོག། ཆོས་ཚོགས་ཚོ་ཚང་མ་ཨིན་ན་འདྲེས་སེ་ཏེ་ནོག། ཡང་ཆོས་ཚོགས་ཚོ་ནི་ཅང་སྐལ་ལ་ཞིག་བར་དེག་མེད་པ་ལོ་ཁེལ་ཡོད་དེ་ཚང་མ་འདྲེས་སེ་ནོག་ལེ། ཨ་བ་བུ་དིསྟ་པོ་པུ་ལེ་ཤན་པོ་མ་འདྲེས་ནོག། སོང་པ་སང་ཨི་གུན་ནི་ཐེ་ཚོམ་སྐྱེ་ཅེས་ནོག་ལེ། ང་ཙོགས་སེ་མི་གང་ཐེ་ཚོམ་སྐྱེ་ཡ། དཔེར་ན་ལེ་ནང་ང་ཏང་ཐོ་རེ་ཅིག་ཅེས་ཤིག་ཅོས་ན་ང་ཏང་སུ་ནིས་གུན་ཨིན་ནོག། སུ་ནིས་གུན་ལ་ང་ཏང་རི་པི་རི་ཛེན་ཊེ་ཤན་ང་ཏང་ཨེག་ཛེ་ཀུ་ཊིབ་ཀའུན་སིལ་ལེ་ན་མེད་དེ་མ་མང་པོ་ཡོད་ནོག། མ་མང་པོ་ཡོད་ཀྱག། ཁོང་ཨང་5600ཅིག་ཡོད་ཀྱག། སོང་པ་སང་ཏེ་གུན་ན་ང་ཏང་ཨི་ཙམ་ཅིག་ག་ཡོང་ཁོང་ཨང་ཐོབ་དགོས་ལེ། ཏེ་ན་ཙོགས་ལ་ཀར་གིལ་ལེ་ཨིན་ན་ང་ཙམ་ཞིག་བུ་དིསྟ་ཡོད་ཏེ་བང་དན་ད་ལོ་ཁེལ་ཅིག་ཆེད་ན་ཏེ་ནི་ང་ཏང་ཅིག་གེ་གེ་ན་ཆ་ཧྲིད་ཅེས་ཨིན་ནོག་ལེ། སོང་པ་སང་ཨི་སྤེ་ར་མང་པོ་ཤ་ཁོང་ཆ་དོན་འགྲིག་ཡོད་འགྲོ། ང་རྒྱུས་མེད། I am not privy to all those decisions. སྟག་ན་MP seat, statehood ཅིག་ཁ་ཅིག་མ་ནི་མཐོང་མི་རུག། ང་ནི་དེ་རིང་སིགས་ཤེ་ཌུལ་ནང་ཉམ་པོ་སི་ཊེཊ་ནང་ཉམ་པོ་ཁག་ཅན་ཅིག་creation of more districts. ཟངས་དཀར་ཨིན་འགྲོ་ནུབ་ར་ཨིན་འགྲོ་བྱང་ཐང་ཨིན་འགྲོ་ཤམ་ཨིན་འགྲོ་དྲས་ཨིན་འགྲོ་སང་ཀུ་ཨིན་འགྲོ་ཌིས་ཊིག་ཡོད་དེ་ནོག་ལེ་ཌི་མཱནཌ། ཨིན་ན་ཨེམ་པློའི་མེནཊ་ཨི་ཙམ་ཞིག་ཌིས་ཊིག་ཏ་ཉན་ཅེས་ནོག་པ་ལེ། ཌིས་ཊིག་གོ་མ་མ་ཡན་ན་ནོག། གཙོ་གཞུང་ང་ཡོག་ག་ཡོད་ནོག་ཁ་ཏང་། ཏེ་ཙམ་ཞིག་ཨེཌ་མི་ནིས་ཊྲེ་ཊིབ་ཡུ་ནིཊ་བེ་ན་ཙམ་ཞིག་ཌིས་ཊིག་ཀ་ཌར་པོསཊ་བིང་ཅེས་ནོག་ལེ། ང་ཏང་མ་འོངས་པའི་ཕྲུ་གུ་ཚང་མ། དེ་རིང་ཇོབ་ཇོབ་ཇོབ་གོ་མེནཊ་ལ་ཇོབ་100% ཀ་ན་ཏང་ཉན་ན་ལེ། ཇོབ་ཕིང་ང་ལ་ཀ་ཟུག་ཕིང་། ཌིས་ཊིག་ཅོ་སང་ཐོབ་བ་ལེ། ཀ་གུན་ཏང་ཅན་མི་ཅན་ཟེར་རིན་ང་ཏང་ཌི་མཱནཌ་ཅོ་ཨིན་བོར་འདུག། ཏེ་གུན་ཌི་མཱནཌ་ནི་ནང་བོར་ར་ཟེར། ཡ་བུ་མོ་གུན་ལ་ང་ཏང་དེ་རིང་མ་ནི་ལ་དྭགས་སི་ནང་ང་བུ་མོ་གུན་གོ་ཆོད་དེ་ནོག། མང་སིལ་ཁན་ཡོད་དེ་ནོག། བུ་ཚ་ཚང་མ་ནི་སི་པེ་ན་ཡོད་དེ་ནོག། མང་ཆེ་ང་ཏང་རྒྱུས་སི་ནོག། ཏེ་བུ་མོ་གུན་གཞུང་ཧྲུལ་ལི་ནང་ང་ཁག་མ་ནི་མ་ཐུབ་ས་ནོག། བུ་མོ་གུན་གཞུང་ཧྲུལ་ལི་ནང་ཡོད་ཅེས་སུ་མ་ཁག་ཅན་ཨིན་ནོག་ལེ། ཐོ་རེ་ང་ཏང་ཀའུན་སིལ་ལི་ནང་མ་ཐག་ཚོད་ཨི་མི་ཌི་ཡེཊ་ལི་བུ་མོ་བརྒྱད་རྒྱབ་ན་35་རི་ཛར་ཝེ་ཤན་བོ་བཏང་དགོས། ནེགསྚ་ལེ་ཀའུན་སིལ་ལི་ཨི་ལེག་ཤན་བོ་ཨི་རི་ཛར་ཝེ་ཤན་ནང་མཉམ་པོ་ཆ་དགོས། ཨིན་ན་ཟུག་ད་དང་ཀར་གིལ་ལའང་ཆ་བཅུག་སྤེ་ན་མ་རྒྱལ་ལ་སོང་པ་ཡ་ལེ་མ་སོང་། ཨི་ཟུག་སྤེ་ར་གུན་ངས་ཌི་སེན་ཊྲ་ལའི་ཟེ་ཤན་གུན་མ་ཁག་ཅན་ཨིན་ནོག་པ་ལེ། སྟག་ག་སི་ཊེཊ་པོ་གཅིག་པོ་ཐོབ་ང་ཏང་ཅིཕ་མི་ནིས་ཊར་ཅོན་མི་ནིས་ཊར་ཅོན་སྟག་ན་ཀའུན་སིལ་ཁྲུལ་ཨིན་ཟེར་མ་ད་དུས་ན་མཉམ་པོ་ཌི་སེན་ཊྲ་ལའི་ཟེ་ཤན་ཆ་དགོས་སུ་མ་དགོས་ས། ཌིས་ཊྲིཀ་མང་པོ་རུ་ན་ཏེ་ཡུལ་གུན་ལ་ཨིན་ཌས་ཊྲི་ཚུགས་ཅེས་སི་ནོག། ཏེ་ནང་ང་ཇོབ་མང་པོ་བིང་ཆོག། ཌིས་ཊྲིཀ་ཀ་ཏ་རེ་པོསྚ་མ་ས་ནི་ཐོ་རེ་གེ་ཛེ་ཊེཌ་པོསྚ་ཚང་མ་ཀོ་ལེ་ཀོ་ལེ་བིང་ཅེས་ནོག་པ། སོང་པ་སང་ང་ཏང་ཇོབ་སུ་ནོ་ཟུག་བིང་ཅེས་ནོག་པ། ཨིན་ཌས་ཊྲི་ཡོང་ན་ཏེ་ནང་ང་པ་རའི་ཝེཊ་སེག་ཊར་རེ་ན་ཇོབ་མང་པོ་ཅེས་ནོག། དེ་རིང་སི་ང་ཅག་ཇོབ་མི་རུག་ཟེར་རེ་ངུ་ཨིན་འདུག་སེ་ཇོབ་ནམ་ནམ་ཐོ་ར་བབ་ཤེས་ཇོ་ད་ལེ། ཀ་ཟུག་གི་ཕིང་ཅེས་སིན་ཏེ་ཕི་ཡ་བི་ཞན་ཅིག་བོ་རེ་ཏེ་ཚང་མ་ཌི་མཱནཌ་ཅོ་དགོས་པ་ལེ། ཌིས་ཊྲིཀ་བཏང་ཉན་ཅེས་ནོག་པ་ཅེས་བཏང་མེད་ན་ད་ལེ། ད་ཌིས་ཊྲིཀ་བཏང་ཅེས་ཟེར་ན་ཅང་ན་6000ཀ་རོར་བཏང་ཡོད་ན་གོ་སེ་ཌིས་ཊྲིཀ་ཀུན་ལ་བཏང་ཅེས་ཅི་སོང་གོ་མ་ཅི་ཀ་པ་ཅ་100ཀ་རོར་བོ་ཌིས་ཊྲིཀ་གཉིས་ད་གོ་སེ་བཏང་འདུག། 6000ཀ་རོར་ལ་ནི་ཌིས་ཊྲིཀ་ཚང་མ་མ་ནི་ཁོ་རང་ཧ་ཟར་ཀ་རོར་བཏང་ཉན་ཅེས་རག་མི་རག་ག་ལེ། ངས་ཚང་མ་རག་ཏེ་ཌི་མཱནཌ་ཀུན་བོ་རེ་སྒྲུབ་བཅུག་ན་ལ་དྭགས་ལ་པྲེག་ཊི་ཀ་ལི་ཕན་ཐོགས་པོ་ཏེ་བི་མང་ང་ཡོང་ཅེས་ཨིན་ནོག་ས་མ་རག་ལེ། ཏེ་ནེ་ཌིས་ཊྲིཀ་ཚང་མ་ཐོ་རེ་སིགས་ཤེ་ཌུལ་ལི་ན་ལེ་ཇིས་ལེ་ཊིབ་པ་ཝར་ཡོད་དེ་ནོག། སིགས་ཤེ་ཌུལ་བོ་ཐོབ་ཡོད་ན་ཏེ་ཌི་མར་ཀེཊ་ཅོ་ཅེས་བའུན་ཌ་རི་ཡ་ཐེན་ཅེས་བོར་ཅེས་པོ་ཁོ་རང་ཨེལ་ཇི་བའི་ག་ཝར་ནར་རི་ལ་ག་ཡོང་ནོག། སེན་ཊྲལ་ག་ཝར་མེནཊ་ནང་ལ་རང་མེད་ཀྱག། ཏེ་བ་པུ་ར་ལེ་ཇིས་ལེ་ཊིབ་ཨེག་ཛི་ཀིའུ་ཊིབ་ཅི་ཚང་མ་པ་ཝར་འདུག་ག་ལེ། ཀའོ་ལེནཌ་ལི་ཀ་ཨིན་འགྲོ། ཕོ་རེསྚ་ལི་ཀ་ཨིན་འགྲོ། ཨེ་ཇུ་ཀེ་ཤན་ལི་ཀ་ཨིན་འགྲོ། སོང་པ་སང་ཨི་ཚང་མས་ང་ཏང་ཨེ་ཏེ་འཛིང་མོ་ཡི་མ་འོངས་པའི་ཡོང་ཅེས་ཅན་པོ་དག་ས་བསམ་པ་བཏང་ན་ཉུང་ཆ་ཅེས་ནོག། རང་རང་ཨེ་རི་ཡའོ་མོ་ཌིས་ཊྲིཀ་ཀའུན་སིལ་ཌིས་ཊྲིཀ་ཀའུན་སིལ་ད་རུང་ཡོང་བ་ཧྲིག་ཅེས་ཟེར་ནོག་པ་ལེ། ཀའོ་ལེ་ཇིས་ལེ་ཊིབ་པ་ཝར་ནང་རང་ཨེ་ཡུལ་ལི་བབ་ནང་ཆུ་ནང་ས་ནང་བསྟུན་ཏེ་ཁམས་ནང་བསྟུན་ཏེ་ང་ཏང་ཀ་ནུན་ཅོ་ཉན་ཅེས་ཟེར་ནོག་ལེ། ཀ་ལེ་དག་ས་ཌིས་ཊྲིཀ་སི་ཊེ་ཊས་པོ་མོལ་ལ་ཟ་ཚ་ལ་ང་ཏང་ཌིས་ཊྲིཀ་ཀྲི་ཨེ་ཤན་མང་པོ་དགོས་ཤེས་པོ་ལེ། ཅིག་ང་ཏང་ཚང་མ་ཐུགས་རྒྱུས་ནོག་གི་ཟངས་དཀར་རི་ཌིས་ཊྲིཀ་སི་ཊེ་ཊས་པོ་མ་ནེ་ངན་ཇི་ནེ་ཕ་ལ་མ་ནེ་ལོ་ཉིང་པེ་མི་མང་སྐོར་ནེ་ཧ་མེ་ཤ་བོར་ར་མཛད་དེ་ནོག། ཉམ་པོ་མ་ཚད་ང་ཏང་ཧ་མེ་ཤ་ཨི་པོ་ལི་ཊི་ཀལ་ཨི་ལེག་ཤན་ཀེམ་པེ་ནིང་ཊུལ་ཅིག་ཙོགས་ཤིག་ཡུས་ཅོ་བ་མཛད་འདུག་ག་ལ། ཏེ་མ་རི་ཇན་ཅིག་ཅིག་ཇེ་སེ་ཟངས་དཀར་ཙོགས་ཤིག་ཌིས་ཊྲིཀ་བཏང་ཅེས་ཚང་མ་རི་ལག་ཊེནཊ་ཙོགས་ཤིག་མཐོང་འདུག་ག་ལེ། ཀ་ལེ་ཀག་ཤུ་མོལ་ལེ་ལེ་ཅི་ཟེར་ན་ཨི་བེ་ཀ་ང་ཏང་ཨི་ལེག་ཤན་ཅང་ཕའིཊ་ཅོ་བ་མཛད་དེ་ནོག། མེ་ཇོ་རི་ཊི་སིཊས་མང་ཏེ་ཧེ་སབ་ཅིག་ག་པྲོ་མིས་ཧེ་སབ་ཅིག་བཏང་ང་མཛད་དེ་ནོག། ཀ་ལེ་ཀག་ཤུ་མོལ་ལེན་ལེ། པོ་ལི་ཊིགས་སི་ན་ཏེ་ན་འགྲུལ་འདུག་ལེ། ང་ཏང་ཡུ་ཊི་བང་མ་ནེ་ཨི་ལེག་ཤན་རིམ་སི་ན་ཡུ་ཊི་གོ་ལེ་འདུག་སེ་ནོག་པ་ཙམ་ཅིག་གི། ཨིན་ན་ང་སྟིང་མེད་པ་ཧུན་མེད་ཅིག་ག་ཡུ་ཊི་ཐོབ། ངས་ས་མ་རག་ཨིན་ན་ཟུག་གི་ཟངས་དཀར་པ་ནང་པ་མི་འོས་པ་སོང་། ཁོང་ང་ཌིས་ཊྲིཀ་བཏང་ང་ཟེར་རེ་བོཊ་པོ་རོ་བུན་ཏེ་ན་ཅང་ཁོ་ཕེཀྚ་ཟེར་ནོག་རྒྱུས་མེད་ཀྱག། ངས་ས་མ་རག་བཏང་ཨིན་ན་ས་མ་རག་ལེ་ངས་རེ་བ་ཧྲན་ཏེ་ཆོད། མ་བཏང་སྤེ་ཀ་ཟངས་དཀར་པ་གུན་ལ་ཧྲོ་དང་ངོན་བཅུག་ཁོང་ངི། ཀའུན་སིལ་ཨི་ལེག་ཤན་ན། འོ་ན་ལེ་ཁོང་བོཊ་མ་བཏང་སྤ་ལེ་ཀ་སོ་སོང་སྟེ་འདུག་ག་ལེ། སོང་པ་སང་ངའི་རེ་བ་ཅི་ཟངས་དཀར་པ་བོ་ལ་ད་ཡང་ཨི་ལེག་ཤན་ད་གོ་སྡོམ་ཁག་ཅ་ཐོ་རེ་ཟླ་ལྔ་དྲུག་གི་སྟིང་ན་མང་ཆ་ཅེས་ཨིན་ནོག་ལེ་བོཊ་པོ། གལ་ཏེ་ཏེ་གུན་ནང་མ་བཏང་ན་བི་ཇེ་པི་ནས་ལུགས་པོ་དག་ས་རྒྱལ་ལེགས་མེད་དེ་ནོག་ལེ་ན་ང་ཏང་རྒྱུས་ཨིན་ནོག། སྐྱོ་མེད་ནས་ལུགས་ཡོད་དེ་ནོག། སོང་པ་སང་ངའི་རེ་བ་ཅི་ཏེ་ཅི་ག་ཐོབ་ཡོང་ཚད་མེད་ནི་ངས་ལྟོས་ཞུས། ཡང་ང་ཏང་ཌི་མཱནཌ་ཡང་ཚང་མ་ཡོད་པ་ལེ། ཤམ་མེ་ཌིས་ཊྲིཀ་ཡོད། ཚང་ཁུ་ཡོད། དྲ་སེ་ཡོད། བྱང་ཐང་ཡོད། ནུབ་རེ་ཡོད། ད་འོ་ཟུག་གུན་ཐོབ་ན་འགྱུར་བྱའོ་ཏེ་ནེ་ལྡ་ནེ་ཀ་མི་མང་ལ་ཕན་ཐོགས། དེ་རིང་ནི་ལེ་ན་འདུག་ཁན་ཁ་དྲག་ན་དྲག་ཕྱུག་པོ་ཚང་ཁེ་སྤེ་རའོ་དྲག་པོ་སོང་སྟེ་འདུག་ཟེར་སྤེ་ར་མ་ས་ལག་ནེ་ད་རུང་ཨང་ཐག་རིང་ང་སོང་སྟེ་གཟིགས་སང་ཁོ་རང་ཙམ་ཞིག་སྐ་ལ་སེ་ན་བར་དེ་ན་འདུག་འདུག་བྱང་ཐང་ན་ཐག་རིང་ཚང་མ་ང་ཏང་མ་འཇིགས་པོ་དྲག་པོ་ཨིན་ཟེར་རེ་ལེ་འཁོར་བ་ཡོད་འགྲོ། ང་ཏང་ཚང་མ་སོང་སྟེ་ནོག། ལེ་ཀིན་ཨིན་ཀླུ་སིབ་ཆ་དགོས་པ་ཡར་རྒྱས་པོ་ང་ཏང་ཚང་མ་ལེ་མེན་ནོག་མཉམ་པོ་ཁྱེར་དགོས་པ་ལེ་འཁོར་བོ་འགྲིག་སྟེ་མ་འགྲིག། སོང་པ་སང་ཉན་ཅེས་ཅན་ནི་ད་ལའང་ལྟོས་ཅན་ནམ་ནེ་ཐེག་མེད་དུ་འགྱུར་བྱ་ཡོང་ཅེས་ནོག་པ་ལེ། ཇོབ་བིང་ཅེས་ཨིན་ནོག། ཌི་སེན་ཊྲ་ལའི་ཟེ་ཤན་པ་ཝར་ཆ་ཅེས་ཨིན་ནོག། མི་གུན་ནི་མ་ཁོ་རང་གུན་ནི་མདུན་ལ་འདུག་སེ་ཐག་རིང་ང་ཡོང་དགོས་མེད་པ་ཅིག་ག་ཆག་ཨི་པེ་ནེ་ཚང་མ་སྐྱག་ཨང་ལ་མོ་ཆ་ཅེས་ཨིན་ནོག་ལེ། དོན་ངན་པོ་ཆགས་དགོས། ཀ་ལེ་དག་ས་སྔོན་ལ་ཨེ་པེགས་ནང་ཀེ་ཌི་ཨེ་སྐོར་ལ་ཞལ་ལྟ་མོལ་ལ་ཟ་ཨིན་ནང་ཏེ་ནེ་ཡང་ལམ་པོ་ཅིག་ཀི་ལེར་ཅོ་ལ་ལེ་ཨེ་པེགས་ནང་ཀེ་ཌི་ཨེ་ཀོ་ལེབ་རེ་ཤན་པོ་ཀ་ལེ་ཀག་ཤི་གཟིགས་འདུག་ལེ། ཅི་ཟེར་ན་ང་ཏང་གཟིགས་ཏེ་འགྲོ་མི་མང་མང་པོ་ཞིག་གི་སོ་ཤལ་མི་ཌི་ཡ་ནང་ལྟོས་ཤུ་ལ་ཟ་ཏོང་གི་ཨི་བེ་ན་ཀོ་མིའུ་ནལ་ཨེང་གལ་ཅང་སྟན་འདུག་ལེ། ཀར་གིལ་པེ་ཡོ་བ་བཞུགས་ཏེ་ནོག་ཡ་ཐོ་རེ་ཨི་ཟུག་ཆ་ན་ཨི་བོ་ཆ་ཅེས་ནོག་ཟེར་ཁན་བོ། སོ་ཨི་བེ་ན་མི་གུན་ནི་ནང་གོ་ཐེ་ཚོམ་མང་པོ་སྐྱེ་ཅུག་ག་ཟ་འདུག་ལེ། སོ་ཨེ་པེགས་ནང་ཀེ་ཌི་ཨེ་ཀོ་ལེབ་རེ་ཤན་པོ་ཀག་ཤི་གཟིགས་འདུག་ལེ། ང་ཏང་ཨི་སིགས་ཤེ་ཌིའུལ་ནང་སྟེ་ཊུ་ཌེ་ཌི་མཱནཌ་དེ་བོར་ར་ལ་ལེ། ཨིན་ན་ཀོན་ཊྲ་ཌིག་ཤན་སོང་གོ་ལེ། རང་བཞིན་ནི་སྤེ་ར་ཁོ་བིང་ཅེས་སེ། ཀེ་ཌི་ཨེ་ཅི་ཅི་ཅོས་ཀ་ཟུག་ཅོས་བླེག་ཌེ་སེ་ཁ་ཆུན་པ་ན་མཉམ་པོ་དེ་རིང་ཅིག་ཅོས་སེ་འགྲུལ་ལེ། ཁོང་ཀམ་པ་ཅིག་པོ་ལེ་ན་བོར་ཀམ་པ་ཅིག་པོ་ཁ་ཆུན་ལ་བོར་རེད་ན་ཐེ་ཚོམ་ཤ་ཅེས་སེ་སྤེ་ར་ཨིན་ནོག་པ་ལེ། སོང་པ་སང་ལེ་པ་གུན་ནང་ཏེ་ན་ཅིག་ག་ཨིན་ན་མེན་ནོག། མེན་ནོག་པ་སང་ཀ་ཟུག་ཨི་ཀླེ་ཤ་པོ་སོང་སྟེ་ནོག་ལེ། ད་ཡུ་ཏོ་ཚང་གོ་མ་ནང་ཕ་ལ་ར་ད་ར་ཅིག་སོང་སྟིང་མ་ན་ང་ཏང་ཚང་ཀ་ནོ་ལེན་ཟེར་ཁན་ནི་ཙུག་ཤིག་ཆ་རང་ཧྲི་ཅེས་སེ་ནོག་པ་ལེ། སོང་པ་སང་ཨི་ཚང་མ་ཙ་པིག་ཞིབ་གསལ་ཆ་དགོས་ཤེས་སོང་ནོག། མི་གུན་ནི་ན་ཐེ་ཚོམ་ཡོང་ཅེ་ནོག། ང་ཙོགས་ལ་ཐེ་ཚོམ་ངས་གོ་མ་ན་ཕ་ལ་ཟེར་རེད་ལེ། གོ་མ་ཞག་པོ་ངེ་ན་ཅི་ག་ཟེར་ནོག། ང་ཅི་ག་ཅབ་UT ཐོབ་པ་ནང་ཐད་མ་ཧྲན་ཏེ་ལེ་ཀིན་ན་སྲུང་སྐྱོབ་བི་ཕི་ཡ་ཅི་ག་ཅོག་སོང་ང་བསམ་ད་ཡོད་བི་ཕི་ཡ་ལ་ཅོ་ཨིན་བསམ་ལེ། ཅོ་ནང་ཁྲིག་ནོག། རང་བཞིན་ནི་ང་ཏང་ཏེ་ཟ་ན་ཨེ་པེག་སུག་ངས་ཅི་ག་ཅོ་ཨིན་བསམ། ལེ་ཀིན་ཀར་གིལ་པ་ནང་པོ་ཏེའོ་ཆ་ན་ང་ཨའི་ཌི་ཡོ་ལོ་ཇི་ཀ་ལི་མ་གད་ལེ། ཅི་མ་གད་ཟེར་ན་ཁོང་བླེག་ཌེ་སི། ཅི་མ་གད་ཟེར་ན་ཨ་རུ་མའི་ནོ་རི་ཊི་ཀོ་མིའུ་ནི་ཊི་ཀ་བུ་དིསྟ་ཀུན་ནི་ཀ་འོང་ཙམ་ཞིག་མ་སླ། ད་ཁོང་རང་ངོ་ནི་མ་ནི་ཁ་ན་ཁ་ཏང་ཚོར་ཏེ་ཚང་མ་མཐོང་སྟེ་ཟེར་ཏེ་སོང་པ་སང་། ཏེ་ནེ་ཏེའོ་ནང་ཉམ་པོ་ཏེ་ཟ་ན་སྐབས་ཡོད་པིན་པ་ལེ། གོ་མ་ཁེ་ཆེ་ཁེ་ཆེ་ན་ལུག་པོ་བདེ་མོ་ཅོ་ཅིག་སོང་ཆོས་ལུགས་ཚང་མ། ཨིན་ན་ང་ཞ་ཅིག་སོང་ཏེ་ཡོད། ང་ཞའང་ད་རུང་སྐལ་ལ་བར་དུ་ཡོད་འགྲོ། ང་ཞ་ཉན་ནེ་ཏེ་ནེ་ང་ཏང་ཡ་རྒན་ནེ་ཐོག་ག་མ་འོངས་པའི་བསམ་པ་བཏང་སེ་ལོ་50་བསམ་པ་བཏང་སེ་ང་ཏང་ཅིག་ཆེན་ཟེར་སྤེ་ན་སྤེ་ར་སོང་ལེ། ཧ་རག་བར་དག་གི་ནང་ཨ་ན་འགྲིག་ག་མི་རུག་ཁ་ཅི་ག་ཟེར་རང་ཐུག་ཆ་ན་ཏེ་རང་བཞིན་ནི་སྤེ་ར་ཡོད་དེ་ནོག་ལེ། ཏེ་ཐེ་ཚོམ་ལུས་ཤེས་སེ་ནོག། སྐྱོད་ལེ། ཀ་ལེ། ད་དྲི་བ་ཅིག་ཅིག་ཏེ་ནེ་ང་ཏང་དག་ས་ཀ་ལེ་གཟིགས་སོང་གི་ཀ་ལེ་ཧྲི་ཏེ་རང་ང་ལ་བཞུགས་ཏེ་ནོག། ཏེ་ནེ་མི་མང་ང་ཏང་ལི་ཌརས་ང་ནི་ལི་ཌརས་མང་པོ་ཞིག་བཞུགས་ཀི་ང་ཏང་ལ་དྭགས་སི་པོ་ལི་ཊི་ཀལ་སི་ན་རི་ཡོ་ཧྲིད་པོ་ཁེ་ཏེ་ནང་མ་ནེ་འགྱུར་བ་སོང་སྟེ་འདུག་ཟེར་ཏེ་ལ་ལེ། འགྱུར་བ་ཨིན་ད་སེན་སི་རྒྱ་ལེ་ཐོག་ནེ་མི་རུག་མ་ནེ་ཐུ་བ་སོང་སྟེ་འདུག་ཟེར་སྐད་མོ། ཀ་ལེ་ཀོག་ཤི་མོ་ལེ་ལེ་ཡུ་ཏེ་ནང་ཉམ་པོ་ཡང་དྲི་བ་ཏེ་ན་ནང་འབྲེལ་ཏེ་ཏེ་ནེ་ང་ཏང་ཡུཐ་གུན་དག་ས་ད་ཨི་པོ་ལི་ཊི་ཀལ་ཨི་ཟུ་ཐིང་པོ་ལི་ཊིགས་ན་ཡོང་དགོས་ཤེས་པོ་ཙམ་ཅིག་ཁག་ཅན་མཐོང་འདུག་ལེ། ཏེའོ་ཏེ་རང་བཞིན་ནི་སྤེ་ར་ང་ཏང་དང་དེ་རིང་ང་ཚང་མ་ཅིག་ད་སོ་ཤལ་མི་ཌི་ཡ་བརྒྱུད་དེ་མི་ཚང་མ་གཟིགས་སེན་ཡོད་དེ་ནོག་ལེ། ཅིག་ནང་ངིས་ལ་ཙམ་ཞིག་ཀའུན་ཊར་ཅོ་རུག་ཙམ་ཞིག་གི་ངེ་ཏང་མ་ལབ་ཏུ་ཅི་ག་མང་པོའི་ན་མ་ནེ་བི་ལོ་ད་བེལ་ཟེར་ཤེས་མེད་ན་ང་ཏང་ཏེ་ཙམ་ལེ་བ་ལེ་གང་ཆ་རུག། སྐྱོད་ལེ། གཉིས་པ་ད་ཨི་ཟུག་ཀོམ་པི་ཊི་ཤན་ཅིག་ཡོངས་ཏེ་འདུག་ག་ལེ། ཧྲི་དེ་ན་ཀ་བེ་ན་ང་ཐག་རིང་ངི་བསམ་པའོ། ཡ་ལེ་ལོ་50་100་མ་འོངས་པའི་ལ་དྭགས་པོ་སྐྱོབ་སེ་བོར་ཆེན་ལ་དྭགས་ལ་སྟན་ཅི་ཅན་ནི་ཡར་རྒྱས་ཏེ་ཚང་མའི་སྤེ་ར་ཡིན་ན་ཏེ་བོ་སྟ་ཀན་མ་ནེ་མི་རུག་ག་ལེ། ཧྲིབ་ཅིག་ག་པ་ཝར་གྲེབ་ཅོ་ཅེས་ཀུར་སི་ཟུམ་ཅེས། མ་ནེ་བའི་ཧུག་ཨོར་བའི་ཀྲུག་རྫུན་བཏང་དགོས་ནང་བཏང་ཅེས་སེ་ཅིག་གི་གང་ལེབ་སྟེ་འདུག་ག་ལེ། སོང་པ་སང་ཏེའོ་ལ་དྭགས་སི་ཕི་ཡ་ད་རྒྱལ་ལ་མེ་ནེ་མེ་ནོག། ཁོང་ངེ་བསམ་མེ་ན་ཏེ་ཁོང་རང་ངོ་ནེ་ཕི་ཡང་རྒྱལ་ལ་མེ་ནོག། ཨིན་ན་བཟོ་བེ་ད་ལེ་ཏེའོ། ས་བི་ལི་དུན་གང་ཧྲིལ་ཙེ་སེ་ནོག་ལེ། ཏེའོ་རྒྱལ་ལ་མེ་ནོག། ཏེའོ་ཞིག་ཆ་རུག་སོ་དེ་མེ་དེ་སྤེ་ར་ནོག་ཆ་མ་གོས། སོང་པ་སང་དེ་རིང་ལ་དྭགས་སི་སྲུང་སྐྱོབ་པའི་ལེ་བ་ག་ནང་ཐོ་རེ་ཐོབ་ན་སུ་ཨ་གནོད་ཅེས་སུ་ཨ་ཕན་ཐོགས་ཡོང་ཅེས་སི་སྤེ་ར་མེད་ཀྱག་པ། ཐོ་རེ་མ་ཐོབ་ན་BJP ན་ཡོད་ཁན་གུན་ལའང་གནོད་ཅེས་ཨིན་ནོག། ཀོང་རེས་ལའང་གནོད་ཅེས་ཨིན་ནོག། བུ་དིསྟ་ལའང་གནོད་ཅེས་ཨིན་ནོག། མུས་ལིམ་ལའང་གནོད་ཅེས་ཨིན་ནོག། ཐོབ་པ་ན་ཚང་མ་ཕན་ཅེས་ཨིན་ནོག་པ། མ་ཐོབ་ན་ཚང་མ་གནོད་ཅེས་ཨིན་ནོག་པ། སོང་པ་སང་དེ་BJP ཨ་ན་ཏང་མི་རུག་ཟེར་པ་སང་ཉམ་པོ་ཁོང་ཡང་ད་ཏེ་བའི་ཐོག་པའི་ཀ་ཏེ་བ་ཌི་མཱནྜ་མ་ཅོ་ཨ་ནོག་ལེ། གོ་མ་ཚང་མ་ཅིག་ཅིག་ཡོད་ཏེ་ངེ་ཅག་རྒྱུས་ཨིན་ནོག་པ། སོང་པ་སང་སྟག་གི་ལའིན་ཅིག་ག་འགྲུལ་ན་མ་ཀག་སུ་ཆ་ཅེས་ནོག། ཨིན་ན་ཟུག་གི་ད་ང་ཏང་རྒྱ་གར་པ་རྒྱ་གར་པ་ཟེར་འདུག། ཏེ་ནེ་རྒྱ་གར་པའི་པར་ཊི་ན་ཅི་སྟན་ཏེ་འདུག་སེན། ད་དག་ས་UT ཐོབ་སྟེ་སྟིང་ན་ཀོང་རེས་པ་ཀོང་རེས་ཚང་མ་དུ་ང་ཏང་ར་པར་ཊི་ཅུ་སང་BJP ཡ་ཅི་སྟན་ནེ་ལེ། ཅི་ཚང་མ་ཨེ་ཏེ་འོ་ཡང་རྒྱ་གར་པའི་ཅི་གེ་ག་འགྲུལ་ཅེས་ཟིག་ག་ཡང་ཅ་ལག་ཚང་མ་རྒྱ་གར་པ་མི་འགྲོ་ཟེར་ན་ཏེ་ཡང་ཌབལ་སི་ཊེན་ཌར་པོ་སོང་བ་མ་སོང་བ། སོང་པ་སང་པོ་ལི་ཊིགས་པོ་དག་ས་མང་ཆེ་རང་ཨེ་ཅི་གེ་པེ་ཤ་ཏབ་ཨིན་ན་དག་ས་སེ་ལ་རི་གུན་ཏན་ཁ་ཝན་ཁ་རྒྱལ་ལ་སོང་ཏེ་ཟུག་ཏེ་ཚང་མ་ཕེག་ཊར་ཅིག་ཅིག་ཨིན་འགྲོ་ལེ། ཅི་ན་ན་ཨིན་ནོག་པ། ཕྲུ་གུ་ནང་ལས་ན་མ་ནེ་མང་པོ་མེད་ན་ཡོང་ཅིག་ག་ཅིག་ཅིག་ཨོབ་ཤན་ཅིག་ཅིག་ཨིན་ནོག། ང་ཞ་ཟ་ན་གོ་མ་ཨོན་ལི་1000 མ་ནེ་ཡོང་ཅེ་མེད། ཏན་ཁ་1000 ཡོད་ཅེ་སིར་ད་ཏེ་ཟ་ན་ཅིག་ག་ཚང་མ་ཙ་པིག་ཡུལ་ལེ་ཁྲ་སེ་ད་འདོད་དེ་ཅིག་ཅོན་ཚམ་ཏེ་ཡོང་སྐན་ཨིན་ནོག་པ་ལེ། ད་དག་ས་ན་ཟུག་པོ་ཀོམ་པི་ཊི་ཤན་སོང་ཀ་བེ་ན་ཅིག་ག་སོང་པ་སང་ཏེ་བེ་ཕི་ཡ་ཙ་པིག་ང་ཏང་སི་ཊེན་ཌར་པོ་ཀ་ཟུག་པླེན་གུན་ལ་དག་ས་སོ་ཤལ་མི་ཌི་ཡ་སོང་པ་ཨང་བ་ཅི་ཐོང་ཏེ་ན་ཨི་རོང་ལན་མོ་ཅོ་ཀན་ཅིག་ཙོགས་ཤིག་གོ་ཟུག་སོང་སྟེ་འདུག་ག་ལེ། ཏེ་རྒྱལ་ལ་མེ་ནོག་ལེ། གཉིས་པ་རྒྱང་ཞིག་ཐོང་འདུག། ང་ཏང་དག་ས་ཨི་ཟུག་ན་ཟུག་ཅི་ནོག་ལ་དྭགས་པེ་ན་ཕི་ལོག་ན་མི་གུན་ན་ངོན་ཏེ་མ་ཅོ་ན་ནང་ཀུ་ལི་ཇེ་ནེ་རལ་ལི་ང་ཏང་འུ་སྐོང་གུན་ནི་པེ་སེ་བོར་དགོས་པ་ལེ། ཏེ་ནང་ན་ཚང་མའི་སང་མ་ཁག་པོ་དེ་རིང་ངས་BJP ག་ས་མེད། ཁོང་གཞུང་ངི་ནང་ཡོད་དེ་ནོག། དབང་ཆའི་ནང་ཡོད་དེ་ནོག་པ་ལེ། ང་ཏང་འུ་སྐོང་གུན་ལ་མི་མང་ལ་མ་ཤད་ནང་འགྲིག་པ་ཡ། དག་ས་དག་ས་ཨི་གོ་ཨི་ཟུག་པྲོབ་ལེམ་ག་རུང་ས་ཡོང་སེ་ཡོད་ཏིག་འདུག། ནང་ཀུ་ལི་སྤེ་ར་རིག་བཏང་ཉན་ཆོག་པ་ལེ། ཅི་ཅོ་རྒྱལ་གང་ཅོ་རྒྱལ་ཕི་མ་ནང་ཅིག་ཅོ་ཉན་ནོག་པ། ཀ་ཟུག་གི་ང་ཏང་རྒན་ལ་ཅི་ག་ཅོན། ཏེ་ཟུག་ཞིག་ང་སོ་དེ་མེད་པེ་མ་ནེ་མཐོང་ང་མི་རུག་ཡ་ལེ། ཞལ་ཏ་སལ་སལ་ན་ཤད་ལམ་རིག་བིང་ངེ་འགྲོ་ལེ། དེ་རིང་ལེ་ཨ་ང་ཏང་ཨིན་ན་འགྲོ་ནང་བོར་དེ་མོ་མ་ཆ་འདུག་པ་ལེ། ཨ་ན་ཀར་གིལ་ཁྲིག་ཅོ་ཤོ་ཏེ། ཀར་གིལ་ནང་པོ་འགྲིག་ཏེ་ལེ། ནང་པོ་གོ་མ་རྡེ་མིག་ཆ་གོས་ས་མ་གོས། ནང་ཀུ་ལི་སྤེ་ར་སལ་ཏེ་ཡ་ཁུ་ལ་སྤེ་ར་སལ་ཏེ་ཏེའོ་མཐོང་ང་མི་རུག། ཏེའོ་ཁག་པོ་ངས་བསམ་མེད་ན་རུ་ལིང་པར་ཊི་ཀ་མ་རི་ཁག་གི་ནོག། ཀྱོང་ཡོང་ན་ཐོ་རེ་ཁོང་ཨང་ཅེ་ནོག། དབང་མེད་ན་ཁོང་འདུག་སེ་ནོག། ཁོང་དབང་བུད་ཅེས་སེ་ནོག་ལེ། ཏེ་ནེ་ང་ཏང་ཡང་ཨེ་ཇི་ཊེ་ཤན་མཛད་ཁན་ཨེ་པེག་སི་འགྲོ་ཁོང་ནང་མ་ནེ་རི་ཇིཌ་ཅིག་དག་ས་ཨི་ཏུས་པེ་ཀ་བཞུགས་སེ་མཐོང་ང་མི་རུག། ཅི་ཟེར་ན་གནས་ལུགས་པོ་ཨི་ཟུག་ཞིག་འདུག། ང་ཏང་ཀྱོང་ཡོང་བ་ཧྲིག་ཅེས་འདུག་ག་ལེ། ཅི་ཟེར་ན་གཞུང་པོ་ཨི་ཀ་འགྲུལ་ལེན་འདུག་ཆ་ཅེས་སེ་ནོག། གཞུང་ཆེན་མོ་UT པོ། ཏེ་གཞུང་པོ་ནི་དེ་གི་སང་ང་ཏང་ཕི་ལོག་ན་ད་ལ་དྭགས་སི་ཉམས་མྱོང་ཡོད་ཁན་གུན་ནང་སྤོ་སེ་ཁྱེར་རེ་ཚར་རུག། ད་སོང་པ་ཁ་ཏང་ཨ་ན་ལེབ་ཁན་ཡོང་ནོག་ལེ། སོང་པ་སང་ ནོར་འཁྲུལ་ཅན་ནི་ཐག་ཆད་མ་ནེ་མང་པོ་ང་ཏང་ནེ་ནེ་ཆ་ན་ང་ཏང་ནི་རྒྱུས་སང་ཆ་ཅེས་མི་ནོག། ཨ་ན་རི་ཀོར་གྱུར་ཅེས་ཨིན་ནོག། ཏེ་གུན་ནོརམས་གྱུར་ཅེས་ཨིན་ནོག། པྲེ་སི་ཌེནས་གྱུར་ཅེས་ཨིན་ནོག། ཏེ་ནེ་ང་ཏང་མ་དཀགས་པོ་ཆ་ཅེས་ཨིན་ནོག་ལེ། སོང་པ་སང་དེ་རིང་ཀའུན་སིལ་གཅིག་པོའི་ཀ་པུ་དེའང་མ་དཀགས་པོ་འདུག་ཁྲ་སེ། སོང་པ་སང་ལི་ཌར་ཚང་མས་ཏེ་ཚང་མའི་ནང་གཟིགས་སེ་དེ་རིང་ཙམ་ཉན་མགྱོགས་པ་ཐོ་རེ་ཞལ་ལྟ་གུན་ལ་སྐྱོད་དེ་ན་ཨི་ཚང་མ་ལམ་ཅིག་ང་ཏང་ཐག་ཆད་དུ་ཕིང་དགོས་ཤེས་ཨིན་ཏིག་འདུག་ག་ལེ། ཁག་ཅན་ཏོ་ཇུ་ས་མ་རག། པ་ཕིའུ་ཅར་བོ་གཟིགས་ཏེ་ཊེ་བལ་ཅིག་ཅིག་ཀ་ཚང་མ་ཡ་ང་ཏང་ཝེ་ཊ་རན་ལི་ཌར་སིན་འགྲོ་ཡ་དག་ས་ང་ཏང་རུ་ལིང་ན་བཞུགས་མཁན་བོ་ཨི་ཚང་མ་མཉམ་པོ་འདུག་སྟེ་ཌིས་ཀ་ཤན་མི་ཆ་ཅེས་པོ་ཀོག་ཤིག་གཟིགས་འདུག་ག་ལེ། ཨི་བོ་ཨི་གོ་ཀ་ལེཤ་སོང་སྟེ་ནོག་ག་ཡ་ད་རུང་ཏེ་ आप अपने रास्ते में, हम अपने रास्ते में ཟེར་མཁན་ཙོགས་ཤིག་ནོག་ཀོག་ཤིག་ནོག་ག་ལེ། ཀོག་ཤིག་ཞུ་ཡིན་ལེ་ཡུ། ཏེ་ཅིག་ད་ལི་ཌར་ཤིབ་རྒྱལ་ལ་མེད་མཁན་ཅིག་ཞུ་ས་ནོག་ག་ལེ། ཏེ་ཚང་མ་བུན་མཁན་ཅོ་མཁན་ཅིག་ལི་ཌར་ཅིག་མ་ནེ་རྒྱལ་ལ་ཨི་ནི་ཤི་ཊིབ་ལེན་མཁན་ཅིག་ཡོང་དགོས་ལེ། ཅ་ཆོས་སེ་ཨིན་འགྲོ་ཅ་ཤི་ཏེ་ཨིན་འགྲོ་ཀའུ་སེ་ལ་དྭགས་སེ་ལ་འདྲེས་པ་ཅིག་ཅིག་ད་ཏེ་བོ་ཉོན་སོང་དང་། གཉིས་པ་རང་རང་རང་པོ་ལི་ཊི་ཀལ་ལའིནས་པོ་པྲེ་ཕེ་རེནས་མ་དང་སེ་ནོག་ག་ལེ། ཨ་ནེ་ཅི་ཟེར་མཁན་པོ་ཉན་ཏེ་ལ་དྭགས་སུ་འཇུག་ག་བོ་རེ། སོང་པ་སང་ཏེ་བོ་ཉེ་རང་ཟེར་མཁན་ཙོགས་ལ་ཨི་གོའང་སྤེ་ར་མི་བཏང་ཅེས་གུན་ད་ཨི་གོ་ཨི་གོ་ནོག་པ། ཏེ་མ་ནེ་སྤེ་ར་མི་བཏང་ཅེས་ཅི་ཡོད་ལེ། ང་ཏང་ཞག་དང་ཐུག་ག་ནོག། སོང་པ་སང་འོ་ཏེ་ན་སྟུག་གུན་ནི་བཞག་སེ་ཨིན་ཏིག་འདུག་ག་ལེ། ད་ཨི་བོའི་བཞག་སེ་ང་ཏང་སྐྱོང་ཡོང་ཅེས་ཨིན་ཏིག་ག་ལེ། ཏེ་བོ་ངས་ལྟར་བའང་གོ་མའང་ཞུས་སྤེ་ར་སལ་དགོས་ཤེས་ནོག། རྒྱབ་ན་འགྲིག་ན་མ་འགྲིག་ན་ཅང་མི་རག་པ་ལེ། སྤེ་ར་སྔོན་ཏེ་མོལ་ལ་མཛད། ཅི་ཚང་མ་མི་མང་ལའང་དེ་རིང་ཞིབ་གསལ་ཆ་དགོས་ལེ། སྟག་ན་འུ་སྐྱོང་གུན་ནི་ཅི་ཟེར་ཁོལ་ཀ་མོལ་ཏེ་མི་གུན་ལ་ཧ་གོ་བཅུག་ག་མཛད་དགོས། མི་གུན་ནང་ཐེ་ཚོམ་ཟེར་ན་ང་རང་ཨིན་ནང་མི་གུན་ཐེ་ཚོམ་ཟེར་ན་ཨ་ཏོང་འདུག་ལེ། རྒྱབ་ན་སྤེ་ར་ཞུ་རུག་ག་ལེ། ཡུ་ཅི་ཆ་ཆ་ནོག་གང་ཆེ་ཏེ་ཚང་མའི་ནང་ཀླེ་རི་ཊི་ཞིག་ཡོང་དགོས། སོང་པ་སང་དེ་རིང་ང་ཏང་ཨི་ཟུག་ཤིག་ན་ཁ་ཏེ་འདུག། མེན་ན་ང་ཏང་ལ་དྭགས་པོ་སྟན་ཇི་ཅན་ནི་ཡར་རྒྱས་སི་ཀ་འཛམ་གླིང་གང་པོའི་ནང་དཔེ་ཅན་ནི་ལ་དྭགས་ཤིག་ཅོ་ཨིན་ཟེར་ཏེ་ནོག། ང་ཏང་བི་ཞན་ཌོ་ཀུ་མེནཊ་མ་ནེ་མང་པོ་ཅོས། རོཌ་མེབ་བང་ཅོས། ལེ་ཀིན་ང་ཏང་རྒྱུ་ནོར་དཔལ་འབྱོར་མེད་ཅེས་པའི་ཟེར་སེ་ཏེ་ལག་ལེན་ཅོ་མ་ཉན། རྒྱུ་ནོར་དཔལ་འབྱོར་མ་ནེ་གཞུང་ངི་བཏང་ཅེས་ཨིན་ནོག། ཉི་ལམ་པོ་ནང་མི་རྒྱུད་པོ་ནི་ང་ཏི་ཅོ་ཅེས་ནོག་ཀ་བོ་ཅོས། དེ་རིང་ད་རྒྱུ་ནོར་དཔལ་འབྱོར་རི་ཐོག་ན་ཅང་ཆད་པ་ལྷག་པ་མེད་དེ་ནོག། ལེ་ཀིན་འོ་ཡི་ལག་ལེན་ཅོ་མཁན་པོ་ཡུ་ཊི་གོ་ཝར་མེནཊ་པོ་ནོག། ཡུ་ཊི་ནང་ང་ཕི་ལོག་པ་རྐྱང་ཡོད་དེ་ནོག། ཏེ་བི་ཞན་ནི་ཁོང་པྲ་ཡོ་རི་ཊི་མཐོང་ང་མི་རུག། ང་རང་ཨེལ་ཇི་ཀ་སོང་སྟེ་ཨིན་ན་སྤེ་ར་གཅིག་པ་ཟེར་ར་སོང་མི་ལེ། ང་ཞ་ནི་མ་ནེ་བི་ཞན་མ་མང་པོ་ཅོས་པིན། གོ་ཝར་མེནཊ་ཚུགས་པའི་སྒང་ལ་ནུ་མེ་ན་ཚུགས་པའི་ནང་པེ་ནེ་མེད་ཅེས་པའི་ཟེར་སེ་ང་ཞ་ཨིམ་པི་ལི་མེནཊ་ཅོ་མ་ཉན། ཏེ་ནེ་ག་ན་ཁུར་ཏེ་ཡུ་ཊི་ཡང་མང་ཉུང་རིག་ལ་ཤོ་རག་པིན། ཅོའང་ཅོས་ལེ། གོ་མེ་ཨེལ་ཇི་ཡོད་ཟ་ན་མ་ནེ་མང་པོ་ལ་ཤོ་སེ་འདུག། ད་ཏེ་ཇུ་ཇུ་ཨིམ་པི་ལི་མེནཊ་ཅོ་ཟ། ཨིམ་པི་ལི་མེནཊ་མ་ཅོ་ན་ཏེ་ནེ་མ་ནེ་ད་པེ་ནེ་ནི་མུན་ལ་ཡོངས་པ་སང་ཐད་པ་རན་པ་ཅོ་ཨིན་ཆ་ཆ་སེ་ནོག་ག་ལེ། དགོས་ཤེས་གུན་མི་དགོས་ཤེས་གུན་ཅི་ཚང་མ་ཏེ་བོ་མ་ཅོ་ན་ཏེ་ནེ་ང་ཏང་ཡ་གྱུར་ཇ་འོ་མ་ནེ་ཡུར་གག་ཉན་ཅེས་མེད་ཀྱག་ཡོང་ཅེས་ཨིན་ནོག་ལེ། གྱུར་ཇ་we must have it by choice, not by chance. Right now it's happening that everything is happening by chance. ང་ཏང་ཏེ་བོ་མ་ནེ་ཌིས་ཊྲོའི་ཅོ་ཅེས་ནོག། ཏ་བ་ཅོ་ཅེས་ནོག། ཊུ་རི་ཛམ་གཅིག་པོ་ནེ་ན་ཟ་དང་ཡ་ལེ། སམ་ཤོང་ནོག་ཚད་ཅུ་ཅམ་རོ། མ་ནེ་ཊུ་རི་ཛམ་ཀེ་པེ་སི་ཊི་ཞིག་མ་ནེ་གོ་མ་ཨེ་སའིན་ཊེགས་མེ་ཞར་ཅོ་དགོས་པ་ལེ། ཙམ་ཞིག་ཐག་ཅེས་འདུག་ཉན་ཅེས་འདུག་ལ་དྭགས་སི་ཕེ་ཅི་ག་ནང་སྟན་ཏེ་མ་ཅོ་ན་དེ་རིང་ང་ཏང་རི་ལུང་ནང་ཅི་ཚང་མ་མི་ཡང་ཤིག་འདུག་ག་ལེ། མ་ནེ་མི་ཚང་མ་ནབ་སེ་ན་ལུ་ཏེ་སོང་སྟེ་ཚེ་སྟོར་ཅོ་རུག་ག་ལེ། ད་ཏེའོ་ཉན་ཅེས་ཨིན་ནོག་པ། དེ་རིང་འོ་ཡི་འཛིང་མེ་གི་ནང་ཨིན་ན་ཅི་ག་ང་ཏང་པོ་ཡིག་བུད་ཨིན་ན་ཌི་མཱནཌ་ཅོས་པའི་ནང་ད་མ་ནེ་གཞུང་བོ་མ་ནེ་སྟག་པ་ཕི་ལོག་པ་བུད་དེ་བོར་ཏེ་ཨིན་ནོག་ག་ལེ། སོང་པ་སང་དེ་རིང་མ་དུས་ཟུར་པའི་ག་འདུག་ཅི་ཚང་མ་ཡོད་དང་མེད་མཁན་ཅིག་ཙོགས་ཤིག་སོང་སྟེ་འདུག་ག་ལེ། གོ་མ་ནི་ཅང་མེད་པ་ཅི་ཅོན། དེ་རིང་ཅི་ཚང་མ་ལག་པའི་ནང་ཡོད་དེ་ཉན་ཅེས་ཡོད་དེ་དུས་པའི་གང་ད་མ་ཉན་ན་འདུག་ན་དེ་ནི་མ་ནེ་ཤི་ཀ་མོ་ཅན་ནི་སྤེ་ར་ཨིན་ནོག་ག་ལེ། ཀ་ལེ་ཀོག་ཤུ་ཟིན་དེ་ནི་ཡུཐ་གོ་ནེ་དེ་ནི་གཞོན་ནུ་ནི་རོལ་བོ་ཀོག་ཤུ་ལུས་ཏེ་ནོག་ལེ། དེ་ཙང་ང་ཏང་ཀ་ལེ་གཟིགས་ཏེ་འགྲོ་ང་ཡ་ངོ་ནེ་ན་དེ་ཙོགས་མང་པོ་འདུག་གི་པོ་ལི་ཊིགས་ཐིག་མ་ནོག་ཟེར་ཁན་བོ་པོ་ལི་ཊིགས་རྒྱལ་ལ་མ་ནོག་ཟེར་ཁན་བོ་ཀ་ལེ་ཀོག་ཤུ་ཟིན་ལ་ང་ཏང་ཨི་གཞོན་ནུ་གུན་དེ་ནི་ང་ཏང་པོ་ལི་ཊིགས་ཧྲི་དེ་ན་ཡོང་དགོས་ཤེས་པོ་ཙམ་གྱི་ཁག་ཅན་ནོག་དང་དག་སེ་ཏུ་སེ་ཀ་ལེ། པོ་ལི་ཊིགས་ཐིག་མེད་ཁན་ནི་ད་ལྟའི་སྟེ་ཊི་མེནཊ་བོ་བཏང་ན་དང་དེ་རིང་ངེས་ཀ་ཉེ་རང་ཞུ་བ་ཙོགས་ལ་ན་ཟུག་སུ་མཐོང་སྟེ་ཟེར་ཨིན་ཀྱག་དེ་མ་ནེ་ཏུག་ཤིག་གོ་མ་ཅང་ལགས་པ་ནི་ན་མེད་པིན་མ་ནེ། ལེ་ཀིན་པོ་ལི་ཊིགས་པོ་གཟིགས་ས་ཟེར་ཀ་བེ་ན་དེ་ཕ་ཡར་བོ་ཡོད། ཀ་བེ་གྱུར་ཇེ་ཁྱོང་ཡིན། ཀ་བེ་ངས་ཅེན་ཇིས་ཁྱོང་ཅིག་ཅོན་བསམ་ན་དེ་དེ་སང་མི་དྲག་པོ་ཅི་ཡོད་ལེ་ཡིན་ཅ། དེ་མ་ནེ་རང་ལ་ཞིག་རང་འགྲངས་ཁན་རང་གྲོད་པ་སེམས་སུ་འདུག་ཁན་ཁོ་ཚང་མས་ཅོ་ནོག། ཡིན་ན་ཡུཐ་ཀུན་སྐྱོད་དགོས། ཡུཐ་དེ་ནང་ང་གཟིགས་སང་འདོད་པ་དེ་ཟུག་ཡོང་བ་མེད་ནོག། བན་ཅིག་ནང་རང་ཆེན་པོ་ཆ་ནོག། རང་ཁྲ་ཕྲུ་གུ་ཅོ་ནོག། རང་ཅི་ག་ཅི་གོ་ཅོ་བཏང་པ་སང་མི་ཅིག་ད་དེ་ཌའི་ན་མི་ཛམ་བོ་ཚར་ར་ནོག། གཉིས་པ་ཁོའི་པྲ་ཡོ་རི་ཊི་ཡང་མང་པོ་བིང་ཡ་ནོག། ཁྱོག་ཐོང་གི་དུས་པེ་ཀ་ཙ་པིག་ཤུ་གུ་ཤོང་ནོག། དེ་དུས་པེ་ཀ་ལ་དྭགས་ལ་རང་ཅི་ཏོང་ཞིག་ཀོན་ཊི་བིའུཊ་ཅོ་ཉན་ན་ཅེན་ཇིས་ཤིག་ཁྱོང་ཉན་ནེད་ན་དེ་དེ་སང་འཇིགས་པོ་ཅི་ཡོད་ལེ། ལ་དྭགས་པོ་ན་དོག་དག་ས་ཕྲུ་གུ་སིལ་ཁན་མ་མང་པོ་ནོག། དག་ས་ང་གོ་མེནཊ་ནེ་ཇོབ་བེ་ཀ་རང་མང་སེ་མང་པེག་མ་ནེ་རག་ལ་ས་མཐོང་འདུག། གོ་མེནཊ་ལ་རྒྱ་རྒྱབ་ན་རྒྱ་ཇོབ་བཏང་ཉན་ན་ནོག། ཉེ་རང་མོལ་ལ་ས་དང་ཉན་ཅེས་མ་ནེ་མེད་ཀྱག་པ། གོ་མེནཊ་ནེ་ཀ་ཟུག་གི་ང་ཏང་ཇོབ་ཕིང་ཉན་ཅེས་འདུག་དེའོ་བསམ་པ་བཏང་དགོས། ཧུན་མེད་ལ་ཕིང་ཉན་ཅེས་མེད་ཀྱག། དག་ས་ངེ་ཟེར་ར་ཙོགས་ལ་ཌིས་ཊྲིཀ་མང་པོ་ཀྲི་ཨེ་ཤན་ཅོས་ཏེ་ཡ་ང་ཏང་ཨིན་ཌས་ཊྲིས་མང་པོ་ཏེ་ཆ་ན་རང་བཞིན་ནི་ཆ་ཅོ་བཙུགས་སེ་ཕྲུ་གུ་ལ་ལོན་ཝོན་བཏང་ཅེས་བཏང་སེ་ན་ཏེ་ན་ཡང་རིག་ཨིན་གེཇ་ཙམ་ཅུང་ཡོད་ནོག། ཏེ་ཚང་མ་ལྟ་དགོས་ལེ། ཕྲུ་གུ་ལ་ཏེ་ཨེ་རི་ཡ་ཚང་མ་ཨེགས་པི་ལོར་ཅོ་དགོས། ཡོངས་ཏེ་ནང་སྙད་པོ་གཅིག་པོ་མ་བཏང་ང་ཕྲུ་གུ་ད་ཁྱུད་པོ་ཡོང་དགོས། ང་ཞ་རང་ཨི་གྱུར་ཅ་ཁྱོང་ཡིན། ཏེ་ནེ་སོང་ཨ་མའི་བུ་མོ་ན་ཨ་མའི་བུ་ཚ་ལ་དྭགས་པ་ཕྲུ་གུ་ཏེ་མ་ནེ་ངུ་ཡིན་གཅིག་པོ་འདུག་སེ་ནི་ཀ་རང་ལབ་ཅེས་མེད་ནོག། མེད་ནོག། གྱུར་ཅ་རང་ཅི་དགོས་སེ་ཏེ་རང་ཁྱོང་ཅེས་སི་བརྩོན་འགྲུས་ཅོ་དགོས་པ་ལེ། ཕྲུ་གུ་ཁྲིད་དེ་ན་སྐྱོད་དགོས། སྐྱོད་དེ་ངས་པེ་ནེ་ཅོན་ང་ཡིན་ན་ཏན་ཁ་རྒྱལ་ལ་འདུག་ཏེ་གཅིག་པོ་མེན་པ་སང་ཡུལ་ལ་ངས་ལ་དྭགས་པོ་ཀ་ཟུག་ཞིག་ཅོན། ངས་ལ་དྭགས་པོའི་མ་ལྡན་མཁན་མ་སྐྱོགས་མཁན་ཏེ་ཚང་མ་ལ་ཀ་ཟུག་ཞིག་གི་རོགས་ཅོན། ཏེ་འདོད་པ་ཁུར་ཡོང་ན་མ་འཇིགས་པོ་ཡོང་ལེ། སོང་པ་སང་ཡང་ཅིག་ཅིག་བུ་མོ་གུན་ལ་ང་ཏེ་ཡིན་ན་མ་ཧྲན་ཏེ་སྐྱོད་དགོས་ཤེས་སོང་མ་ཁག་ཅན་མཐོང་འདུག་ག་ལེ། ང་ཏི་སྲོལ་ཅིག་འདུག་པ་གོ་མ། བུ་མོ་མགོ་ཆོད་དེ་ནོག་སྐྱོད་ད་མི་རུག་ཤི་དེ་ན། ད་ང་ཏང་གོ་ནས་པོ་ཕིངས་སེ་དེ་ན་རི་ཛར་ཝེ་ཤན་ཅོ་ན་རང་བཞིན་ནི་སྐྱོད་ཅེས་ནོག། སྐྱོད་ན་མ་ནེ་ལ་དྭགས་སེ་ཡང་མ་ནེ་གྱུར་ཅ་སོ་མེད་ཡོང་ཅེས་ཨིན་ནོག་ས་མ་ར་བདེན་པ་ལེ། དེ་མ་ནེ་ཡོ་ཨིན་ཀམ་པི་ལིཊ་ཨིན་ནོག་པ། ཨིན་ཀླུ་སིབ་མ་ནེ་མ་སོང་པ་སོང་བ་ལེ། འོ་ཟུག་ཤིག་ཨིན་ནོག་ཡ་ལེ། ཤོད་ལེ། ཀ་ལེ་ཐུགས་རྗེ་ཆེ་ལེ། ཐུགས་རྗེ་ཆེ། ཀ་ལེ་དེ་ནེ་ང་ཞའི་རེ་བ་ཅོན་དེ་ནེ་ཀ་ལེ་ང་ཏང་སིགས་ཤེ་ཌིའུལ་ནང་དེ་ནེ་སི་ཊེཊ་ཧུཌ་ཌི་མཱནཌ་ནང་དེ་ནེ་ལ་དྭགས་སི་སྲུང་སྐྱོབ་ནང་དེ་ཚང་མའི་སྐོར་ལ་མ་ཞིབ་གསལ་མོལ་ལ་མཛད། ང་ཞའི་རེ་བ་ཅོན་མི་མང་སྐོར་ལ་ཨིལ་ཏིག་རིམ་བདེ་མོ་གཟིགས་སེ་འགྲོ། འཇུ་ལེ།